ܫܠܡܐ ܠܘܟܘܢ ܚܙܝܢ̈ܐ ܡܘܚܒ̈ܐ، ܓܘ ܕܐܝܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܡܝܪܡ. ܗܠܒܬ ܐܕܝܘܡ ܒܬ ܗܘܝܐ ܚܠܩܬܐ ܕܝܢ ܦܪܝܫܬܐ، ܣܒܒ ܐܪܚܬܐ ܕܝܢ ܐܕܝܘܡ ܝܠܗ ܦܪܝܫܬܐ ܒܦܘܠܚܢܐ ܕܝܗ ܓܘ ܓܓܠܐ ܐܢܫܝܐ، ܒܪܒܐ ܓܓܠ̈ܐ ܒܬ ܗܡܙܡܚ ܒܣ ܕܝܗ، ܗܠܒܬ ܥܡ ܐܪܚܬܢ ܡܝܩܪܬܐ ܐܕܝܘܡ ܝܘܡܐ، ܪܒܝܬܐ ܣܘܥܕ ܝܘܚܢܐ. ܪܒܐ ܒܫܝܢܐ ܒܝܟܝ ܪܒܝܬܐ. ܒܫܝܢܐ ܠܓܢܟܝ. ܪܒܝܬܐ ܣܘܥܕ، ܡܚܘܒܐ ܝܘܚ ܕܝܕܥܚ ܡܢܕܝ ܩܕܡܝܐ ܒܣ ܕطفولة ܕܝܟܝ، ܚܝܘܬܐ ܕܝܟܝ ܓܘ ܙܥܘܪܘܬܟܝ، ܐܝܟܐ ܕܒܪܝܬܐ، ܐܝܟܐ ܕܩܪܝܬܐ ܕܪܫܬܐ، ܝܥܢܝ ܓܘ مدرسة ابتدائية. ܗܡܙܡ ܠܢ ܚܕܟܡܐ ܒܣ ܕܐܢܐ تفاصيل. ܒܫܘܪܝܐ ܐܢܐ ܪܒܐ ܒܚܕܝܐ ܝܘܢ، ܝܥܢܝ، ܒܕܐܘܐ لقاء. ܘܒܚܝܠܐ ܕܐܠܗܐ، ܝܥܢܝ، ܡܨܚ من خلال ܕܐܘܐ لقاء إنه ܡܡܛܚ رسالة هادفة ܩܐ ܒܢܝ̈ ܐܘܡܬܢ، ܝܥܢܝ. ܐܢܐ من مواليد 7/6/1964. ܡܘܠܕܐ ܕܝܝ ܓܘ ܒܓܕܕ، تكريت. بعدين ܫܘܢܝ ܠܢ ܡܢ تكريت ܠܟܪܟܘܟ، ܘܡܢ ܟܪܟܘܟ ܐܢܐ عمري 7 ܫܢ̈ܐ ܐܬܐ ܠܢ ܠܒܓܕܕ، ܫܢܬܐ ܕ71. ܝܥܢܝ ܪܒܐ ܠܝܬ ܬܟܪܬ مواقف ܡܢܕܝܢ̈ܐ ܓܘ تكريت؟ ܠܐ، ܠܐ ܬܟܪܢ، ܝܥܢܝ. ܬܟܪܢ ܒܝܬܢ، ܙܥܘܪܐ، ܥܦܪܐ ܝܗܘܐ، ܩܝܡܐ ܗܘܐ ܝܡܝ ܘܕܐܘܐ، ܝܥܢܝ، ܡܪܝܨܐ ܗܘܐ ܘܕܐܘܐ ܗܕܟܐ، ܝܥܢܝ، وبعدين ܐܬܐ ܠܢ ܠܟܪܟܘܟ، لأن ܒܒܝ مراقب عمال ܝܗܘܐ، فورمن ܕܢܘܛܐ. ܬܡܐ ܓܘ ܟܪܟܘܟ. ܓܘ ܟܪܟܘܟ. ܬܡܐ ܓܘ عرفة، ܝܥܢܝ، ܦܝܫ ܠܢ ܟܡܐ ܫܢ̈ܐ، ܘ71 ܒܢܝ ܠܢ ܒܝܬܐ ܓܘ ܕܘܪܐ، ܝܥܢܝ، ܓܘ ܒܓܕܕ، ܘܐܬܐ ܠܢ ܠܒܓܕܕ. ܝܥܢܝ، class 3 ابتدائي، ܐܢܐ ܓܘ مدرسة شعبي ܝܘܢ ܗܘܐ ܓܘ ܕܘܪܐ. ܗܐ، ܝܥܢܝ ܩܪܝ ܠܟܝ، ܫܘܩ ܠܟܝ ܡܢ 3 ابتدائي. مدرسة ܓܘ ܒܓܕܕ. ابتدائية. وبعدين ثانوية ܓܘ مدرسة نهضة ܝܗܘܐ للبنات. ܘܡܢ مدرسة نهضة ܫܢܬܐ ܕ84، 85 ܐܢܐ، ܝܥܢܝ، ܚܫ ܠܝ دبلوم، ܩܡ ܩܒܠܝ ܠܝ دبلوم صحة عالي. دبلوم صحة 2 ܫܢ̈ܐ ܦܪܩ ܠܝ ܡܢ ܫܢܬܐ ܕ85، 7 ܫܢ̈ܐ، ܝܥܢܝ، ܐܝܬ ܗܘܐ ܠܝ ظرف عائلي، ܝܥܢܝ، 7 ܫܢ̈ܐ ܠܐ ܥܝܢܝ. ܫܢܬܐ ܕ91 ܥܝܢܝ ܓܘ دوائر الدولة. مؤثرة ܪܒܐ ܒܝܟܝ ܐܘܐ ظرف عائلي، ܝܥܢܝ؟ ܪܒܐ، ܐܝܬ ܗܘܐ ܠܝ ܐܚܘܢܐ، ܝܥܢܝ، ܡܪܥܢܐ ܝܗܘܐ. ܐܢܐ ܬܓܒܪܢ ܗܘܐ ܠܗ. ܦܦܝܫ ܠܝ 7 ܫܢ̈ܐ، ܒܣ ܓܘ ܕܐܢܝ 7 ܫܢ̈ܐ ܠܝܦ ܠܝ ܚܝܘܛܐ، ܠܝܦ ܠܝ ܙܩܘܪܐ، ܝܥܢܝ، ܠܐ ܬܘܠܟܝ ܐܚܟܝ ܡܪܚܬܬܘܢ، ܝܥܢܝ، ܐܘܦ ܗܘ ܡܢܕܝ ܥܒܕ ܠܟܝ استغلال ܐܠܗ ܕܝܗ ܘܦܠܚ ܠܟܝ ܥܠ ܓܢܟܝ ܚܝܬ. ܠܦܢ ܗܘܐ ܡܢ ܒܘܪܕ، ܝܥܢܝ، ܦܠܛܢ ܗܘܐ ܐܢܝ ܒܘܪܕ ܘܥܒܕܢ ܗܘܐ، ܝܥܢܝ، ܦܠܛܢ ܗܘܐ باترونات ܘܚܝܛܢ ܗܘܐ ܠܓܘܠܐ ܕܝܡܝ، ܝܥܢܝ، ܥܒܕܢ ܗܘܐ ܠܗ، ܝܥܢܝ، وكنت أفصل عليها، يعني، ما أشتري أقمشة جديدة، لا، أستغل الملابس، ملابس والدتي، يعني، ܘܥܒܕܢ ܗܘܐ ܘܦܨܠܢ ܗܘܐ ܠܗ، ܥܒܕܢ ܗܘܐ ܡܢܕܝ ܚܕܬܐ، ܝܥܢܝ. وحياكة أيضا. فإحدى المرات اشتركنا بقاعة لارسا، شميم الرسام، ܓܘ أحد فنادق، أتذكر، يعني. أني بالحياكة، وكانت صديقات خواتي بالإكسسوارات. إيه. فكانت حلوة، يعني، فد شلون، ܝܥܢܝ ܐܝܬܠܟܝ ܬܚܪܘܢܝܐ ܪܒܐ ܫܦܝܪܐ ܒܕܗܘ ܡܢܕܝ. بس تبقى إنه التعيين كان ماخذ، يعني، كنت أريد فرصة أكبر إنه أتحرك. ܐܚܢܝ ܠܐܟܐ ܒܫܪܚ ܗܡܙܡܚ ܒܫܘܠܐ ܕܝܟܝ، ܚܘܪܬܐ ܕܝܟܝ، ܫܒܘܩ ܐܡܪܚ ܒقطاع العام ܐܘ ܐܡܪܚ ܓܘ ܕܘܠܬܐ ܘܪܚ ܦܠܚܐ. ܝܥܢܝ ܐܝܬ ܗܘܐ ܠܟܝ ܫܒܘܩ ܐܡܪܚ ܢܝܬ ܕܥܒܪܬ ܗܘܐ ܘܦܠܚܬ ܗܘܐ، ܩܕ، ܝܥܢܝ ܗܘܝ ܗܘܐ ܠܟܝ ܫܒܘܩ ܐܡܪܚ ܡܢܕܝ ܩܕܡܝܐ ܫܘܪܐ ܠܟܝ ܒܬܪ دبلوم صحة عالي، ܫܘܪܐ ܠܟܝ ܢܣܝܢܐ ܐܘ تجربة ܐܚܪܬܐ ܓܘ ܚܝܘܬܐ ܕܝܟܝ، ܝܥܢܝ ܫܒܘܩ ܐܡܪܚ ܥܒܪܚ مرحلة ܚܕܬܐ. ܗܡܙܡ ܠܢ ܒܣ ܕܐܝܐ مرحلة ܥܒܪܬܐ ܕܝܟܝ ܓܘ ܫܘܠܐ، ܓܘ ܫܘܠܐ، ܥܝܢ ܗܘܐ ܠܝ ܒܫܘܪܝܐ ܓܘ بدالة، ܝܥܢܝ أول مرة، ܫܘܠܐ ܕاتصالات. بعدين ܐܝܬ ܗܘܐ ܚܕܐ قاعة، هي، يعني، بيها غالبية مناطق بغداد يسموها شكاوي، شكاوي الاتصالات. يعني، كانت تليفونات أرضية، فالتليفون الأرضي من يعطل، اعتيادي لازم تخابرين الجهة المعنية في التصليح. فكان صوتي، يعني، كان صوتي جميل، فأغلب اللي يخابرون ما يريد تليفونه يتصلح. ܥܓܒܝ ܗܘܘ، ܝܥܢܝ ܫܡܥܝ ܗܘܘ ܚܕ ܩܠܐ ܫܦܝܪܐ ܒܣܝܡܐ ܓܘ ܬܠܝܦܘܢ. ܝܐܡܪܢ ܗܘܐ ܩܬܝ ܬܠܝܦܘܢܘܟ ܒܡܪܩܠ ܚܕ ܝܪܚܐ، ܝܥܢܝ، ܠܐ ܦܠܚ، ܣܒܒ كابينة ܥܛܠܐ ܝܠܗ. ܝܐܡܪ ܫܒܘܩ ܦܪܩ 3 ܝܪ̈ܚܐ، 4 ܝܪ̈ܚܐ. المهم ܐܢܐ ܫܡܥܢ ܐܘܐ ܩܠܐ. فܐܚܢܝ، ܝܥܢܝ، ܓܪܓ أول ما ܓܘܒܚ ܐܡܪܚ شكاوي، تفضلوا. ܝܥܢܝ حتى كنت كنا ندخل. زين، ܐܝܬ ܗܘܐ شرط ܝܥܢܝ ܐܘ ܕܗܘܐ ܩܠܐ ܒܣܝܡܐ ܐܘ ܚܕܟܡܐ ܩܠܐ ܕܝܗ، ܝܥܢܝ ܠܐ ܝܠܗ شرط؟ لا، لا، ܐܘ ܕܡܓܘܒ ܠشكاوي ܕܐܢܫ̈ܐ ܫܒܘܩ ܐܡܪܚ. لا، بس لازم أول ما ترفعين الاتصال وتجاوبين على ܝܥܢܝ ܐܝܬ ܚܕ المتصل، كلمة محددة ܐܡܪܝܬܘܢ. شكاوي، تفضلوا. حتى كنا ندخل اختبارات، يعني اختبارات من قبل المسؤولين، من قبل مدراء عامين مثلا يخابرونا، يشوفون احنا أسلوبنا. ممنوع ننطي أسماء. يعني هاي أحدى الشغلات اللي صارت بالاتصالات، إنه احنا كنا وقت الذروة، ذروة الاتصالات كانت من تمطر الدنيا. ܗܐ، ܐܝܡܢ ܕܡܛܪܐ ܗܘܐ ܕܘܢܝܐ، تليفونات ܝܚܪܒܝ ܗܘܘ. فسهمة زودة، ܝܥܢܝ ܗܘܐ كثافة اتصال. ܝܥܢܝ تقريبا ܡܢܝܢܐ ܝܡܛܝ ܗܘܘ 300 ܒܝܘܡܐ. ܐܝ. فأنا صدفة شاءت الأقدار إنه ܚܕ من صحافة، ܐܢܝ ܕܡܘܚܒܪܗ، ܝܥܢܝ ܩܕ ܡܘܚܒܪܗ ܚܙܝ، تليفوني عاطل. لا، لا، ܚܕ صحفي. أوكي. ܐܝ، ܡܘܚܒܪܗ ܐܡܝܪܗ ܐܢܐ تليفوني ܚܪܒܠܗ ܬܡܠ. ܘܐܢܐ ܫܡܝ عادل أرداوي، أستاذ عادل أرداوي، تحياتي له يعني. ܐܡܝܪܗ ܐܢܐ، هو يكتب عمود بالقادسية، كان يكتب عمود بالجريدة، عمود فكاهي يعني. ܐܝ. فقلت له: "شوكت عطل؟" قال لي: "عطل قبل يومين." قلت له: "مو مشكلة." ܟܬܒ ܠܗ ܝܥܢܝ ܐܝܐ، ܒܣ ܐܢܐ ܐܝܬ ܠܝ، ܛܠܒܢ ܚܕ ܡܢܕܝ ܡܢܘܟ. ܐܡܝܪܗ: "ܡܘ ܒܥܝܬ؟" ܐܡܝܪܝ ܩܐܠܗ: ܐܚܢܝ ܪܒܐ ܟܫܚܚ ܓܘ ܕܐܝܐ ܐܝܡܢ ܕܐܪܝܐ ܡܛܪܐ، ܘܡܢܝܢܐ ܕܚܪܒܬܐ ܟܐ ܡܛܝܐ ܠ300 ܝܥܢܝ. فܡܘܕܝ ܒܐܡܪܐ ܝܥܢܝ إنه ܐܢܬ ܟܬܒܬ ܒܣܢ. فܟܬܒ ܠܗ، ܐܡܝܪܗ: أوكي، ܐܢܐ ܝܥܢܝ ܒܟܬܒܢ ܘܡܝܬܢ ܩܬܟ جريدة. ܐܡܝܪܝ: لا، لا، ܐܢܬ ܝܥܢܝ تتشاقى. ܐܡܝܪܗ: لا، لا، تحت عنوان شكاوي الهواتف لهم شكاويهم. تحت أو عنوان. ܪܒܐ ܫܦܝܪܐ. ܐܝ. ففعلا صار تحقيق بالموضوع، ومنو اللي، احنا ممنوع ننطي أسماء. ܐܝ. فܐܬܐ ܠܝ ܩܡ ܡܝܬܐ ܠܝ جريدة، وفعلا ܩܪܐ ܠܝ ܝܥܢܝ ܐܝܐ، ܘܒܥܕܢܐ ܗܘܐ ܠܗ ܐܝܐ، ܝܥܢܝ لجنة تحقيقية، بس لحسن الحظ إنه احنا تكافئنا بالمخصصات. هنا بديت أني أستخدم، يعني، طريقتي ماكو شلون، يعني، أستخدم اللباقة أو أستخدم العقل في إنه آخذ حقي بالطريقة اللي تخدمني، يعني. وبوقتها هي هاي كانت الاتصالات. بعدين صارت مشكلة عامة بالدولة. أحد الأقسام، يعني، المهمة داخل دائرة، ܟܠܗ ܩܡ ܦܠܛܝ ܠܗܘܢ. ܐܡܝܪܗܘܢ ܒܥܝܚ بدائل ܕܐܢܝ موظفين. فܐܢܝ ܟܐ ܐܢܬ ܩܡ ܦܠܛܝ ܠܟܝ ܡܢܝܗܝ ܝܢ ܦܝܫ ܗܘܐ؟ لا، ܐܢܐ ܩܡ ܢܩܠܝ ܠܝ، لا، ܩܡ ܢܩܠܝ ܠܝ ܠܕܗܝ ܕܘܟܬܐ اللي هي أعلى مستوى. ܪܒܐ ܨܦܝܝ. ܐܝ، ܦܠܚ ܠܝ مراقبة ܬܡܐ، مراقبة لاينات. يسموه التبادل، هو قاعة اسمها التبادل، اتصال. طبعا اتصالات. ܝܥܢܝ ܐܘܐ قسم ܒܘܫ ܥܠܝܐ ܝܠܗ، ܒܘܫ ܪܡܐ ܝܠܗ، ܗܐ، ܒܘܫ ܪܡܐ ܝܠܗ، ܘܒܘܫ ܝܠܗ، ܝܥܢܝ، ܐܝܬܢ ܒܝܗ خطورة، ܝܥܢܝ، اتصالات، واتصالات شنو مثلا الواردة إلى ܩܐ ܐܬܪܐ، ܘܕܦܠܛܝ صادر من ܐܬܪܐ، ܝܥܢܝ ܒܥܝܬ ܐܢܬ ܡܚܒܪܬ ܩܐ أمريكا، كان من خلالنا احنا. أكيد. زين، والاتصال يعني يتعرض إلى رقابة، وبعدين، ويعني كانت أمور. ܝܥܢܝ ܡܨܚ ܐܡܪܚ ܚܙܐ ܠܟܝ تحديات ܓܘ ܕܐܘܐ ܫܘܠܐ ܕܝܟܝ؟ ܪܒܐ. رغم إنه ܐܢܐ ܐܡܝܪܝ ܩܬܝܗܝ ܐܢܐ ܠܐ ܝܕܥܢ ܐܘܐ ܫܘܠܐ. ܐܡܝܪܗܘܢ لا، ܐܚܢܝ، صيتك وصل قبلك. إنه أنت نزيهة بالعمل، كفوءة، إنسانة جدية، فنختارك كمراقبة على اللاينات ولا قاعة، يعني، كبر هاي القاعة. أكيد. هاي اتصالات، مرحلة الاتصالات. تمام. ܒܬܪ ܗܕܟ ܐܝܟܐ ܡܘܚܒ ܠܟܝ ܕܦܠܚܬ؟ ܝܥܢܝ ܦܝܫ ܗܘܐ ܠܟܝ ܗܪ ܓܘ ܕܐܘܐ قسم؟ لا. ܬܡܐ لاقيت صعوبة من ܚܕ ܡܢ ܕܐܢܝ مدراء. ܝܥܢܝ، ܐܝܟ ܕܐܡܪܬ، ܩܡ ܥܓܙ ܠܝ ܪܒܐ، ܝܥܢܝ. ܩܡܘ، ܝܥܢܝ، ܐܬܝܬ، ܫܒܘܩ ܐܡܪܚ نقوة. أولا نقوة. ܬܪܝ، ܐܡܝܪܗ ܐܢܐ ܒܥܝܢ ميز، ܐܝܟ ܕܝܠܗ ܝܬܝܒܬܐ ميز ܐܠܝ سعاد. ܐܡܝܪܝ ܐܢܐ، ܝܥܢܝ، ܐܘܐ ميز ܠܐ ܝܠܗ ܚܕ ܐܝܐ، ܚܕ ܫܘܗܪܐ. ܐܝ، ܫܘܗܪܐ. وإنما ܐܢܐ ܫܩܠܬܢ ܐܘܐ ܩܕ ܡܬܢ ܠܐܟܐ ܫܘܠܝ ܗܕܟܐ، ܕܐܟܝ ܗܕܝܐ ܗܕܟܐ ܩܣܡܐ. أكيد. ܗܘ ܐܝܬ ܗܘܐ ܠܗ إحساس بالنقص تجاهي، ܝܥܢܝ. أكيد. ܐܡܝܪܗ ܓܪܓ ܡܢܦܠܢܗ. أكيد. ܓܪܓ ܡܢܦܠܢܗ. فܥܒܕ ܠܗܘܢ ܚܕ ܡܢܕܝ ܐܠܝ، ܙܘܘܪ ܠܗܘܢ ܚܕ قائمة. ܐܢܐ ܦܠܚܢ ܗܘܐ قوائم هواتف جباية. ܐܢܐ الجباية الهاتفية اللي كانت قوائم قبل تليفونات الأرضية. فܝܬܝ ܗܘܐ ܠܢ قوائم، ܐܢܝ قوائم ܐܚܢܝ ܡܘ ܒܥܒܕܚ ܠܗܘܢ؟ ܡܥܒܪܚ ܠܗܘܢ مبالغ ܓܘ حاسبة. فܐܢܐ مسؤولة جباية الهاتفية ܝܢ ܗܘܐ. زين؟ فإحدى القوائم ܥܒܕ ܠܗܘܢ تلاعب ܒܝܗ. من خلال كلمة سر ܕܝܝ يعني. واللي قام بهذا الشيء مبرمج، أحد المبرمجين. يعني ܝܕܥ ܠܗ كلمة السر ܡܘܕܝ ܝܠܗ، ܘܥܒܪ ܠܗܘܢ ܠܕܗܝ قائمة وتلاعبوا بيها، ܘܩܡ ܡܢܦܠ ܠܗ ܒܪܫܝ. فمدير، أو التحدي الثاني، مدير تحداني، ܐܡܝܪܗ يعني سعاد ܠܐ ܡܛܝܐ ܠوزير. ܐܡܝܪܗ ܠܥܕ ܡܘܪܘ ܠܗ ܩܕܡܬܐ ܐܢܐ ܡܛܝܢ. ܡܛܝܢ. فܒܬܟܪܢ يعني ܒ2002 ܝܗܘܐ، يعني ܐܝܐ مشكلة 2001 ܗܘܐ ܠܗ نهايات. فܥܒܕ ܠܝ مقابلة ܩܐ وزير ܒܥܕܢܗ أحمد مرتضى ܝܗܘܐ، أستاذ أحمد مرتضى. ܘساعة 1:30 ܒܬܟܪܢ. ܐܡܝܪܝ ܡܡܛܝܡ ܠܗ ܚܒܪܐ إنه ܐܢܐ ܩܕܡܬܐ ܒܐܙܠܢ ܠوزير. ܘܚܫ ܠܝ الوزير ساعة 1:30 ܩܡ ܥܒܕ ܠܝ مقابلة. بس ضمن المقابلة مديرة الشكاوي ܐܡܝܪܗ ܩܬܝ ܓܪܓ ܐܡܪܬ إنه ܐܢܐ ܩܛܝ ܠܝ من دوام ܚܕ ܐܕ ܚܕ ܝܘܡܢ̈ܐ على مود ܐܘܐ مدير، لأن يعني ܩܡ ܡܣܩܕ ܠܝ. ففعلا يعني ܐܡܝܪܝ ܩܐ وزير، ووزير رأسا ܩܡ ܝܕܥ ܠܗ ܐܘܐ مدير، ورأسا سوى له سحب يد، ܘܐܢܐ نقل ܠܝ عاد ܠܚܕ دائرة ܐܚܪܬܐ بعد، ܐܚܪܢܐ ܠܐܟܐ ܐܡܝܪܝ ܠܐ ܡܨܝܢ بعد ܟܡܠܢ. أكيد، يعني ܒܬܪ ܕܐܝܐ محاربة ܕܚܙܝܐ ܠܟܝ ܠܐ ܡܨܝ ܠܟܝ ܬܡܡܬܝ. ܡܘܕܝ ܗܘܐ ܪܓܫܐ ܕܝܟܝ، شعور ܕܝܟܝ ܐܝܓܗ ܕܗܘܐ ܠܗ ܐܘܐ ܡܢܕܝ؟ يعني ما يتخيل عقل أي إنسان من يواجه هيك تحدي. أكيد، يعني ܐܬܝ ܫܘܠܐ ܕܘܙ ܩܡ ܥܒܕܬ ܠܗ وتميمة نزيه ܫܒܘܩ ܐܡܪܚ ܘܦܠܚ ܠܟܝ ܒܟܠ ܚܝܠܟܝ ܘܡܨܝܬܟܝ. ܪܒܐ. ܘܚܙܐ ܠܟܝ ܚܕܟܡܐ ܕܪܩܘܒܠܝܘܬܐ ܡܢ سبب ܝܠܗ ܠܐ ܝܠܗ ܚܕ ܡܢܕܝ، يعني ܝܠܗ غيرة ܫܒܘܩ ܐܡܪܚ. يعني ܡܢ ܫܘܠܐ ܕܝܟܝ. أكيد ܗܡܫܐ ܐܚܢܝ ܐܡܪܚ الشجرة المثمرة ترمى بحجر. بس ܡܓܢ. فأكيد ܐܘܐ ܡܢܕܝ يعني ܐܝܐ مقولة ܝܠܗ ܐܠܟܝ، يعني ܦܘܠܚܢܐ ܕܝܟܝ ܝܗܘܐ ܓܘܪܐ، فܡܘܚܒ ܠܗܘܢ ܕܡܢܦܠܝ ܠܟܝ ܣܒܒ ܪܓܫ ܠܗܘܢ ܒنقص ܕܐܟܝ ܕܐܡܪܚ. يعني ܒܬܪ ܗܕܟ ܕܐܟܝ ܦܠܚ ܠܟܝ ܡܢ ܕܐܘܐ تحدي، يعني ܕܐܟܝ ܡܨܝ ܠܟܝ ܕܥܒܕܬ ܠܗ تجاوز؟ ܒܕܘܙܘܬܐ ܐܝܬ ܗܘܐ ܚܕ ܐܢܫܐ ܣܘܪܝܐ مهندس، ܐܘܢ، ܗܡ تحياتي ܩܬܗ أستاذ يعقوب، ܗܕܝܐ ܓܘ حمدانية ܝܠܗ. ܐܘܢ معاون مدير عام ܝܗܘܐ، ܐܡܝܪܗ ܩܬܝ سعاد ܐܢܐ ܡܝܢܟܝ، ܝܕܥ ܗܘܐ ܩܐ ܚܬܝ، ܚܬܝ ܓܘ اتصالات ܝܗܘܐ أيضا، مديرة. فܐܡܝܪܗ ܬܐ ܠܐܟܐ النقل البري. زين، ܐܚܢܝ ܒܥܕܢܗ، يعني ܐܢܐ ܗܡܙܘܡܢ ܩܬܟܝ ܒܝܪܚܐ ܕ10، 2002. ܫܢܬܐ 2002 ܐܢܐ ܢܩܠ ܠܝ ܩܐ نقل البري. ܗܠܐ ܠܐ ܝܗܘܐ ܦܪܝܫܬܐ وزارة النقل، ܟܠܗ ܫܡܗ وزارة النقل والمواصلات. يعني ܗܪ ܓܘ نفس المؤسسة ܦܝܫ ܠܟܝ؟ ܒܣ ܡܓܢܟܝ. ܒܣ مجرد ܢܩܠ ܠܟܝ ܠܚܕ ܗܐ، ܐܝܐ شركة اتصالات ܝܗܘܐ ܐܢܝ ܕܦܠܚܢ ܗܘܐ، بريد وتوفير، ܘܐܝܐ النقل البري. لكن ܒܬܪ 2003 فصلا ܠܗ، ܗܘܐ ܠܗ وزارة نقل ܒܢܘܫܗ ووزارة اتصالات ܒܢܘܫܗ. فܐܢܐ كأنه ܗܘܐ ܠܗ ܐܝܐ وزارة واحد، بس ܐܢܐ بالأساس ܐܢܐ ܟܠܗ ܚܕ وزارة ܝܢ ܗܘܐ. ܘܓܘ ܠܐܟܐ ܐܡܝܪܝ ܐܢܐ ܒܫܩܠܢ ܐܡܪܬ موقف إنه ܐܢܐ ܠܐ ܗܘܝܢ مسؤولة بعد. ܡܢ ܡܪܝܪܘܬܐ ܕܩܡ ܚܙܝܢܝ ܓܘ ܕܐܝܐ ܕܘܟܬܐ يعني. ܐܡܝܪܝ ܐܢܐ ܒܗܘܝܢ، يعني ما لي علاقة. يعني ܦܝܫܬ ܐܚܟܝ ܓܘ ܕܘܟܬܐ ܕܝܟܝ ܓܘ ܫܘܠܐ ܕܝܟܝ، يعني، ܗܐ، يعني ܫܘܠܝ ܦܪܩܢܗ ܘܒܫܩܠܢ راتب ܘܗܝ ܠܐ ܒܥܝܢ يعني ܐܣܩܢ. لكن ܐܘ ܡܢܕܝ ܠܐ ܗܘܐ ܠܗ. شاءت الأقدار، ܐܝ، إنه ܦܝܫ ܠܝ ܐܢܐ وبقت يعني ܚܬܡܬ إنه دائما أبدع في أي شيء أبدع، يعني الإبداع، الارتقاء بالعمل هي مو مشكلة، لكن الطرف الآخر يحس بالنقص، فيسبب مشكلة. ܦܝܫ ܠܝ يعني تقريبا ܡܢ 2003، 2002 ܬܝܒܐ ܠܝ. ܗܠ 2008 ܡܘܢܝܚ ܠܗ ܝܡܝ، ܡܪܝ ܠܗ ܘܡܘܢܝܚ ܠܗ. ܡܢ ܡܘܢܝܚ ܠܗ، يعني ܥܓܙ ܠܟܝ ܚܕܟܡܐ ܐܬܝ ܪܒܐ، ܡܘ ܚܕܟܡܐ، ܪܒܐ يعني. ܠܐ ܝܘܢ ܡܨܝܐ ܡܢܫܘܝܐ. فܚܕ ܡܢ ܚܒܪ̈ܝܬܐ ܕܓܘ دائرة ܐܡܝܪܗ ܩܬܝ، سعاد ܐܬܝ يعني ܠܐ ܡܢܫܝܬ ܠܗ، ܐܠܐ ܒܠܓܬ ܒܩܪܝܬܐ ܒܡܝܐ. ܩܡܘ ܠܐ ܝܘܬ ܒܩܪܝܐ؟ ܐܢܐ ܒܕܘܙܘܬܐ ܐܝܬ ܗܘܐ ܠܝ خيال إنه ܡܚܒܢ ܗܘܐ ترجمة. ܡܚܒܢ ܗܘܐ ترجمة، ܡܚܒܢ ܗܘܐ English، ܩܪܝܢ ܗܘܐ. ܬܘܚܡܢܝ، وبنفس الوقت ܐܢܐ ܐܝܬ ܗܘܐ ܠܝ قصر نظر يعني حاد. ܬܘܚܡܢܝ ܐܡܝܪܝ يعني ܐܢ English ܘܩܪܝܬܐ وتركيز. ܒܘܫ ܥܒܕܬ ضغط ܥܠ ܓܢܟܝ. ܝܥܢܝ، يعني، زين. ܘܬܘܚܡܢܝ بنفس الوقت أيضا ܡܚܒܢ ܗܘܐ إعلام. ܘܐܢܐ ܙܥܘܪܬܐ ܚܕܟܡܐ ܓܗ̈ܐ ܥܒܕܢ ܗܘܐ، يعني سجلن ܗܘܐ ܠܗ ܩܠܝ، يعني ܕܐܟܝ ܗܡܙܡܢ ܘܝܐ، ܘܐܡܪܝ ܗܘܐ ܩܠܝ ܩܠܟܝ ܣܘܕܢܐ ܝܠܗ، يعني. ܦܬܘܚܡܢܝ ܐܡܝܪܝ، ܐܘ ܐܝܐ ܗܡܙܡܬܐ ܐܝܡܢ؟ ܓܘ 2009، ܐܘ التحدي الثالث. أكيد. زين، ܐܢܐ ܡܢ ܫܢܬܐ ܕ85 ܗܠ ܫܢܬܐ ܕ2009، ܐܢ ܚܫܒܢܬ ܠܗ 25 ܫܢ̈ܐ. يعني ܐܡܝܪܝ مستحيل ܥܒܪܐ ܗܡܙܡܬܐ ܓܘ ܡܘܚܝ، يعني ܩܪܝܢ، ܩܪܝܢ ܘܢܓܚܢ وامتحانات. يعني ܥܒܪܗ ܥܠܟܝ ܝܘܡܢ̈ܐ ܘܫܢ̈ܐ ܪܒܐ. يعني أكيد راح أفشل يعني. ܒܣ ܐܝܬ ܗܘܐ ܠܟܝ ܫܒܘܩ ܐܡܪܚ بصيص أمل، ܚܕ طموح ܥܒܪܬ ܗܘܐ ܓܘܗ ܕܝܗ. ܡܘܕܝ ܬܘܚܡܢܝ؟ ܐܡܝܪܝ، 2009 ܚܫܒܘܩ ܗܘܝܐ ܓܘܪܒܐ ܩܬܝ. ܐܢ ܐܢܐ ܡܘܢܬܝ ܠܝ ܓܘ ܕܐܝܐ ܫܢܬܐ، يعني أكمل مشواري. إن فشلت، يعني، لا سمح الله، هي تجربة وخضتها، يعني، حتى لا أظل أفكر. فعلا كانت 2009، اختارت الإعلام، وشاءت الأقدار بنفس هاي الأيام. نفس هاي الأيام بديت أول سنة في جامعة دجلة. أول سنة، بحيث استقبلني الأستاذ، أتذكر دكتور خماس، إذا موجود، يعني، تحياتي له. ܐܝܬܠܟܝ ܫܟܠܐ ܕܐܝܐ مرحلة، ܝܥܢܝ ܐܟܐ ܗܘܬ ܡܗܘܙܪܬܐ ܩܐܠܢ ܪܒܝܬܐ ܣܘܥܕ، ܫܟܠܐ ܕܟܠ مرحلة، ܫܟܠܐ ܕܙܥܘܪܘܬܐ، ܘܫܟܠܐ ܕܦܠܚ ܠܟܝ ܓܘ، ܐܝܐ ܕܝܢ ܗܘܐ ܙܥܘܪܬܐ ܓܘ ܬܟܪܝܬ، ܐܝ ولادة ܕܝܝ. ܐܝ ܫܟܠܐ ܩܕܡܝܬܐ ܕܝܘܬ ܗܘܐ ܙܥܘܪܬܐ ܐܬܝ. ܐܚܟܝ ܐܝܐ ܫܟܠܐ ܐܝܬܠܟܝ ܡܢ طفولة ܕܝܟܝ؟ ܗܐ، لأن ܣܗܡܐ ܙܘܕܐ ܫܟܠܐ ܫܩܝܠܐ ܠܗܘܢ ܚܬܘ̈ܬܝ، يعني، ܡܢ ܣܘܦܪܗ. يعني، ألبوم ܕܫܟܠܐ ܥܬܝܩܐ ܟܠܗ ܩܡ ܢܒܠܝ ܠܗ ܡܢܝ. ܐܬܝ ܠܐ ܬܘܚܡܢܟܝ ܣܦܪܬ؟ لا، أبداً. لا، أبداً. ܐܙܠܢ ܡܢ ܡܪ̈ܘܬܝ ܚܙܢ. لا، ܐܢܐ ܠܐܟܐ ܝܥܢܝ ܚܘܒܐ ܕܐܬܪܐ ܦܝܫܐ ܝܠܗ ܓܘ ܠܒܐ. ܦܝܫܐ ܝܠܗ. ܩܒܪܐ ܕܝܡܝ ܠܐܟܐ ܝܠܗ، ܠܐܟܐ ܝܠܗ ܐܬܪܝ، ܠܐܟܐ ܝܢܐ، ܐܝܟ ܕܐܡܪܝ ܥܩܪܐ. ܥܩܪܐ ܕܝܢ ܠܐܟܐ ܝܠܗ. أكيد. ܡܢܕܝ ܪܒܐ ܫܦܝܪܐ ܝܠܗ ܕܗܡܫܐ ܐܢܫܐ ܕܒܩ ܒܥܩܪܐ ܕܝܗ، ܐܝܟܐ ܕܝܢܐ. ܒܕܠ ܐܢܐ، يعني، ܐܝܐ، ܐܘܐ ܫܘܠܝ ܘܐܝܐ ܗܘܐ ܩܐ ܢܘܟܪܝܐ، ܠܐ، ܫܒܘܩ ܗܘܐ ܩܐ ܐܬܪܝ. يعني، ܐܬܪܝ ܐܢܐ. أكيد. ܝܥܢܝ ܡܚܘܒܐ ܕخدمة ܠܐܬܪܐ ܕܝܟܝ ܟܡܐ ܕܡܨܝܬ، ܟܡܐ ܕܗܘܝ ܠܟܝ ܐܘܦ ܐܢ ܗܘܐ ܣܘܪܝܐ، ܐܢ ܡܫܠܡܢܐ، المهم، ܥܝܪܩܢܝܐ. أكيد، ܐܚܢܝ ܟܠܢ ܐܚܘܢܘ̈ܬܟܝ ܓܘ ܕܐܘܐ ܐܬܪܐ. ܟܠܢ ܒܚܝܐ ܝܘܚ ܡܘܕܠܐ ܘܦܠܚܐ ܝܘܚ ܡܘܕܠܐ. ܚܙܝܢ ܪܒܐ ܫܟܠܐ ܫܦܝܪܐ، ܝܥܢܝ ܫܟܠܐ ܕܩܡܬܐ، ܝܘܡܢ̈ܐ ܕܩܡܬܐ. رائد ܝܥܢܝ جورج. ܩܡ ܡܕܥܪܬ ܠܢ ܝܘܡܢ̈ܐ، ܫܢ̈ܐ ܪܒܐ ܝܗܘܐ ܫܦܝܪܐ، ܝܥܢܝ ܚܝܘܬܐ ܝܗܘܐ، ܫܒܘܩ ܐܡܪܚ ܦܫܝܛܬܐ، ببساطة ܕܝܗ، ببساطة ܕܝܗ. ܝܥܢܝ أكيد، ܐܢܐ مراحل ܦܪܝܫܐ ܦܪܝܫܐ ܓܘ ܚܝܘܬܟܝ، ܝܥܢܝ ܗܡܫܐ ܐܝܓܗ ܕܚܙܬ ܠܗܘܢ ܓܘ ܡܘܕܝ ܬܚܡܢܬ، ܡܘܕܝ ܪܓܫܬ؟ أكيد، ܣܗܡܐ ܙܘܕܐ ܡܚܢܝܬܐ ܠܕܐܢܝ ܝܘܡܢ̈ܐ. أكيد، ܡܚܢܝܬܐ ܕܝܡܝ، ܐܕܝܐ ܐܢܝ ܫܟܠܐ ܕܫܪܐ ܕܡܪܝ ܒܝܫܘܥ، ܝܡܝ ܕܘܠܗ، ܘܓܡܥܬܐ ܠܐܟܐ ܓܘ ܕܐܢܝ ܫܪ̈ܐ ܝܗܘܐ ܗܘܐ. ܝܗܘܐ ܬܦܩܘܢܝܐ، ܬܦܩܚ ܗܘܐ ܚܕ ܒܕܗܘ ܐܚܪܢܐ. ܐܢܝ ܚܬܘ̈ܬܟܝ ܝܠܗ ܒܕܐܝܐ ܫܟܠܐ؟ ܚܕ ܡܢܝܗܝ ܚܬܝ ܝܠܗ، ܘܐܢܝ ܚܒܪ̈ܝܬܐ ܝܢܐ، ܘܐܢܝ ܐܝܐ ܠܐܟܐ ܓܡܥܬܐ ܝܥܢܝ. زين. ܗܡܫܐ ܐܝܬ ܗܘܐ ܚܙܬ ܠܗܘܢ ܐܢܝ ܫܟܠܐ، ܝܥܢܝ ܐܝܓܗ ܕܪܓܫܬ ܒܡܚܢܝܬܐ. ܕܘܙܘܬܐ ܐܝܡܢ، ܝܥܢܝ ܡܘܝܐ ܠܝ ܘܝܐ ܒܟܐ ܠܝ ܪܒܐ، ܝܥܢܝ ܒܟܐ ܠܝ ܡܢ ܪܒܐ ܡܢܕܝܢ̈ܐ، ܝܥܢܝ ܥܒܪܗ ܡܢ ܚܝܢ. ܝܥܢܝ، ܒܠܟܐ، ܐܝܟ ܕܐܡܪܬ ܟܠ ܫܢܬܐ، ܒܐܡܪܝ ܐܘ ܕܝܠܗ ܓܘܪܐ ܡܢܘܟ ܒܝܘܡܐ، ܓܘܪܐ ܝܠܗ ܡܢܘܟ ܒܚܕ ܫܢܬܐ. ܦܚܫܒܢ ܓܢܟܝ ܐܬܝ، ܝܥܢܝ ܟܡܐ ܫܢ̈ܐ ܥܒܪܗ، ܬܠܝܩ ܠܗ، ܐܢܝ ܕمعهد. ܓܘ معهد ܝܢ ܗܘܐ. ܫܩܠܬ معهد، ܐܝܓܗ ܕܫܩܠ ܗܘܐ ܠܟܝ دبلوم، دبلوم صحة عالية، ܐܢܝ ܟܠܗ ܚܒܪ̈ܘܬܐ، ܚܒܪ̈ܝܬܐ. ܝܥܢܝ ܚܝܘܬܟܝ ܝܗܘܐ ܫܒܘܩ ܐܡܪܚ ܡܠܝܬܐ ܒܐܢܫ̈ܐ ܘܚܒܪ̈ܢܐ ܘܚܒܪ̈ܝܬܟܝ ܘزملاء ܕܝܟܝ ܓܘ معهد، ܓܘ ܫܘܠܐ، ܓܘ ܦܘܠܚܢܐ. ܝܥܢܝ ܐܝܟ ܕܝܢ ܚܙܝܐ ܓܘ ܕܐܢܝ ܫܟܠ̈ܐ ܓܡܥܝܬ̈ܐ ܕܝܘܟܘܢ ܫܦܝܪ̈ܐ، ܝܥܢܝ ܬܦܩܝܬ̈ܐ ܕܝܘܟܘܢ. أكيد ܐܢܫܐ ܪܓܫ ܡܚܢܝܬܐ ܒܕܐܢܝ أكيد، أكيد، أكيد. أكيد. ܐܢܝ ܕܝܢ ܗܘܐ ܓܘ اتصالات. ܒܬܪ ܗܕܟ ܐܡܪܚ ܦܠܚ ܠܝ ܓܘ فترة اتصالات وܩܡ ܐܢܝ ܟܠܗ ܓܘ اتصالات ܝܢܐ. ܐܘ برج. ܗܕܝܐ ܩܡ ܫܚܠܦܝ ܠܗ ܫܡܗ برج ܓܘ مأمون. برج المأمون. أكيد. ܬܡܐ. أكيد. ܝܥܢܝ ܪܒܝܬܐ سعاد، ܝܥܢܝ ܚܙܝܐ ܝܘܬ ܐܕܝܘܡ ܝܘܡܐ ܢܩܒܐ ܚܙܝܐ ܝܠܗ تحدي ܓܘܪܐ ܓܘ ܚܝܘܬܐ ܕܝܗ، ܝܢ ܫܒܘܩ ܐܡܪܚ ܠܐ، ܥܒܪܘܢ ܫܢ̈ܐ ܘܗܘܐ ܠܗ ܚܕ تطور، ܫܘܚܠܦ ܠܗ ܬܚܡܢܬܐ ܕܐܢܫ̈ܐ ܒܣ ܕܢܩܒܐ ܘܥܒܪܬܐ ܕܝܗ ܘܦܘܠܚܢܐ ܕܝܗ ܓܘ قطاع ܕدولة؟ ܡܘܕܝ ܝܘܬ ܬܚܡܘܢܐ ܐܢܬܝ، ܝܥܢܝ ܒܪܥܝܢܐ ܕܝܟܝ ܚܙܝܐ ܝܘܬ ܐܝܬܢ ܚܕ تطور ܓܘ نظرة مجتمع ܩܐ ܒܘܬ ܢܩܒ̈ܐ؟ مثلا ܐܡܪܢܟܝ، ܝܥܢܝ ܦܠܓܐ ܦܠܓܐ ܫܒܘܩ ܐܡܪܚ. ܠܐ ܟܠܗ. ܝܥܢܝ ܗܠܐ ܝܘܚ ܓܘ ܦܠܓܐ ܕܐܘܪܚܐ. ܦܠܓܐ ܕܐܘܪܚܐ. لأن لا زالت ܐܝܐ رؤية إنه ܐܝܐ ܢܩܒܐ ܝܠܗ حده، بس ܐܢܐ من، يعني، وجهة نظري، إنه ܦܝܫܐ ܢܩܒܐ، ܐܝܢ ܢܩܒܐ. ܘܦܐܫ ܐܘܪܙܐ، ܝܥܢܝ ܠܐ ܡܨܚ، ܝܥܢܝ ܐܡܪܚ، ܚܕ يتجاوز على حدود الآخر. أكيد. لكن ܣܗܡܐ ܙܘܕܐ ܒܘܫ ܢܦܠ ܝܘܩܪܐ ܠܢܩܒܐ، ܩܡܘ؟ ܣܒܒ ܐܚܢܝ ܥܒܪܢ ܓܘ حروب، ܝܥܢܝ ܐܢܐ حروب ܫܩܠ ܠܗ ܡܢܢ ܐܘܪ̈ܙܐ، ܦܦܝܫ ܠܗ ܢܩܒܐ ܐܝܢ ܐܘܪܙܐ ܘܐܝܢ ܢܩܒܐ. ܐܝܢܐ ܐܝܬܢ ܗܠ ܗܕܝܐ ܬܚܡܢܬܐ، ܢܩܒܐ ܙܒܘܢ ܝܠܗ ܒܠܟܐ، ܠܐ ܡܨܝܐ ܥܒܕܐ ܪܒܐ ܫܘܠܢ̈ܐ، ܠܐ ܡܨܝܐ ܥܒܪܐ ܓܘ ܕܘܠܬܐ، ܠܐ ܡܨܝܐ ܦܠܚܐ. ܝܥܢܝ ܐܕܝܐ ܐܢܬܝ ܩܡ ܗܡܙܡܬ ܠܢ ܩܡ ܚܕܟܡܐ ܠܚܕ موقف ܐܢܬܝ ܗܘܐ ܠܗ ܥܠ ܕܝܟܝ. ܝܥܢܝ ܐܡܪܚ ܪܓܫ ܠܝ من، ܝܥܢܝ الطرف المقابل، ܫܒܘܩ ܐܡܪܚ ܐܘܢ ܥܒܕ ܠܗ ܐܠܟܝ ܐܘܐ ܐܝܐ محاربة ܘܡܘܚܒ ܠܗ ܕܡܟܠܝ ܠܟܝ ܦܠܛ ܠܟܝ ܡܢ ܫܘܠܐ ܕܝܟܝ. ܝܥܢܝ ܚܙܝܐ ܝܘܬ ܐܝܐ نظرة ܗܠ ܗܕܝܐ ܦܝܫܢܬܐ ܝܠܗ؟ ܗܐ. ܗܠ ܝܘܡܐ ܕܦܠܛ ܠܝ ܐܢܐ، ܐܢܐ ܫܢܬܐ ܕܥܒܪܐ ܝܪܚܐ ܕ6 ܦܠܛ ܠܝ تقاعد. ܦܠܛ ܠܝ تقاعد، ܐܢܐ ܩܕܡ ܕܦܠܛܢ تقاعد ܒܟܡܐ ܫܒ̈ܬܐ ܐܢܐ ܝܥܢܝ ܥܒܕ ܠܝ ܚܕ مشكلة من مدير ܝܥܢܝ. ܝܥܢܝ هم نفس الرؤية إنه دائما ܒܪܬܐ أو ܢܩܒܐ ܐܝܬ صعاب لازم تتحداها ܝܥܢܝ. زين. ܨܦܝܝ، ܡܘܕܝ ܝܠܗ ܓܪܓ ܥܒܕܚ ܠܗ ܐܚܢܝ، ܝܥܢܝ ܫܘܠܐ ܝܢ ܦܘܠܚܢܐ ܕܥܒܕܚ ܠܗ ܩܕ ܡܡܛܝܚ ܩܠܢ ܗܡܫܐ ܒܘܫ ܙܘܕܐ؟ الأساس ܓܘ ܕܐܘܐ موضوع ܟܠܗ القوانين. ܐܚܢܝ ܠܝܬ ܠܢ قوانين، سواء كانت على نطاق مؤسسات الدولة، ها، أو احنا يعني كمجتمع مسيحي أيضا. أكو قوانين، ما عندنا قوانين تحمينا، للأمانة. ܨܦܝܝ، ܐܝܬܢ ܣܢܕܢ̈ܐ ܩܐ ܢܫ̈ܐ ܐܕܝܘܡ ܝܘܡܐ ܓܘ ܟܢܘܫܝܐ ܕܝܢ؟ ܐܝܬܢ ܚܕ ܣܢܕܐ ܠܢܫ̈ܐ ܩܕ ܥܒܕܐ ܦܘܠܚܢܐ ܕܝܗ، ܡܡܛܝܐ ܩܠܗ؟ ܐܚܢܝ ܐܘܐ ܢܝܫܐ ܒܥܝܚ ܡܛܚ ܠܗ. إنه اللي متحمل مسؤولية المكون المسيحي يتبنى موضوع حمايتنا. حمايتنا من كافة النواحي. ܠܐ ܐܚܟܝ ܢܫ̈ܐ، ܝܥܢܝ ܟܠܗ مجتمع. ܠܐ، ܟܠܗ مجتمع. وبصورة خاصة إذا احنا تكلمنا عن المرأة. لأن دائما المرأة يعني، خاصة، يعني، ܐܝܬܢ قيود تحدها، يعني، ما تقدر تتجاوزها. حدود المجتمع اللي انفرضت. ܘܐܚܢܝ ܟܣܘܪ̈ܝܐ، ܝܥܢܝ، ܠܝܬ ܠܢ ܚܕ جهة نلجأ لها، يعني. ما أعرف، يعني، أتمنى من الجهات المعنية، يعني، إنه شمعي ܩܠܢ مثلا. زين. أكيد ܒܚܝܠܐ ܕܐܠܗܐ، ܝܥܢܝ، ܦܐܫ ܫܡܝܥܐ ܩܠܢ، ܣܒܒ ܐܚܢܝ ܐܕܝܘܡ ܝܘܡܐ، أكيد، ܐܚܢܝ ܐܕܝܘܡ ܝܘܡܐ ܒܦܘܠܚܢܐ ܕܝܢ، ܒܦܫܝܛܘܬܐ ܕܝܢ، ܕܝܘܚ ܓܘܓܐ ܒܐܘܪܚܐ، ܕܝܘܚ ܓܘܓܐ ܓܘ ܐܘܪܚܐ ܕܘܙ، ܒܬ ܡܡܛܝܚ ܩܠܢ، ܘܡܡܛܝܚ ܩܠܐ ܩܐ ܟܠܗ ܟܢܫܐ. ܢܫ̈ܐ ܐܕܝܘܡ ܝܘܡܐ ܝܠܗ ܡܨܝܢ̈ܐ، ܝܠܗ ܦܠܚܐ، ܝܠܗ ܥܒܕܐ، ܡܨܝ ܕܥܒܪܝ ܫܒܘܩ ܐܡܪܚ ܐܦ مناصب ܥܠܝܐ ܪܒܐ ܪܡܐ ܓܘ ܕܘܠܬܐ، ܝܥܢܝ ܫܒܘܩ ܐܡܪܚ ܢܫ̈ܐ ܠܐ ܝܠܗ ܐܚܟܝ ܫܘܦܐ ܓܘ ܒܝܬܐ. ܒܬ ܗܡܙܡܚ ܪܒܐ ܒܣ ܕܗܘ ܡܠܘܐܐ، ܡܠܘܐܐ ܐܚܪܢܐ أكيد ܒܦܘܠܚܢܐ ܕܝܟܝ ܪܒܝܬܐ سعاد. ܐܝܢܐ ܫܩܠܚ ܚܕ فاصل ܟܪܝܐ ܘܚܪܬܐ ܒܬ ܕܥܪܚ ܡܢܟܝ. ܚܙܝܢ̈ܐ ܡܘܚܒ̈ܐ، ܐܙܠܚ ܐܗܐ ܦܪܘܫܐ ܘܚܪܬܐ ܒܬ ܕܥܪܚ ܥܡܘܟܘܢ ܚܕܐ ܓܗܐ ܐܚܪܬܐ. ܕܥܪܢ ܡܢܘܟܘܢ ܚܕܐ ܓܗܐ ܐܚܪܬܐ ܚܙܝܢ̈ܐ ܡܘܚܒ̈ܐ، ܩܕܡ ܬܡܡܚ ܐܗܐ ܬܦܩܬܐ ܕܝܢ أكيد ܥܡ ܪܒܝܬܐ ܣܘܥܕ ܝܘܚܢܐ. ܒܫܝܢܐ ܒܝܟܝ ܚܕܐ ܓܗܐ ܐܚܪܬܐ ܪܒܝܬܐ ܣܘܥܕ. ܪܒܝܬܐ ܣܘܥܕ، ܡܬܡܡܚ ܗܡܙܡܬܐ ܕܝܢ ܘكلية إعلام، ܫܒܘܩ ܐܡܪܚ ܡܘܚܒ ܠܟܝ ܕܥܒܪܬ ܗܘܐ ܓܘ ܕܐܘܐ مجال، ܒܬܪ ܕܩܛܥ ܠܟܝ ܝܢ ܬܒ ܠܟܝ 25 ܫܢ̈ܐ. ܒܫܘܪܝܐ ܐܢܐ ܐܡܝܪܝ ܩܬܟܝ، إنه، ܐܡܝܪܝ ܐܢ زحمة ܝܠܗ ܘܠܐ ܡܨܝ ܠܝ، ܓܪܫܢܐ ܓܢܝ ܡܢ ܫܢܬܐ ܩܕܡܝܬܐ. لأن ܐܢܐ ܐܝܬܠܝ 4 ܫܢ̈ܐ. ܝܥܢܝ ܐܢܬ ܥܒܪܚ ܐܚܟܝ ܓܪܒܬ ܓܢܟܝ. ܗܐ، ܒܣ ܐܢܐ ܝܕܥܢ إنه ܐܢܐ ܒܥܝܢ إذاعة وتلفزيون، ܝܡܚܒܢ ܗܘܐ إذاعة وتلفزيون. ܝܐܡܪܝ ܗܘܐ، ܝܥܢܝ ܩܠܟܝ ܣܘܕܢܐ ܝܠܗ من خلال، مثلا ܝܩܪܚ ܗܘܐ ܓܘ محاضرات، ملازم، فكل طالب ܝܩܪܝ ܗܘܐ ܚܕ سطر، ܝܐܡܪܝ، ܚܕ ܓܪܓܐ. ܐܢܝ ܡܬܩܪܝܢ ܗܘܐ ܠܗ ܓܪܓܝ، ܝܥܢܝ ܓܘ ملزمة، ܟܠ ܫܬܩܝ ܗܘܐ. ܣܒܒ ܡܨܝܬܝ ܗܘܐ، ܡܨܝܬܝ ܗܘܐ، ܡܨܝܬܝ ܗܘܐ، ܐܢܐ ܠܐ ܝܕܥܢ ܗܘܐ ܝܥܢܝ. فܚܕ ܝܘܡ ܡܢ ܝܘܡܢ̈ܐ ܕܡܘܫܡܐ، ܐܝܬ ܗܘܐ ܠܢ دكتور فوزي الهنداوي، ܐܡܝܪܗ ܐܢܐ ܒܥܝܢ ܚܕ ܕܢܐ ܗܘܐ ܩܠܐ ܒܣܝܡܐ، ܝܥܢܝ ܐܢ ܗܘܐ ܢܩܒܐ ܐܘ ܐܘܪܙܐ، ܒܣ ܗܘܐ ܩܠܐ ܣܘܕܢܐ، ܣܒܒ ܐܢܐ ܐܝܬܠܝ، ܡܘܫܡܐ، فقرة ܐܢܐ ܟܬܒܢ ܓܘ ܡܘܫܡܐ عمود، ܟܬܒܢ ܓܘ جريدة ܘܒܥܝܢ ܚܕ ܕܢܐ ܩܪܝ ܠܗ ܩܬܝ. ܘܟܠܗ ܐܡܪܘ ܣܘܥܕ، ܣܘܥܕ. فܒܥܕܢܐ، فعلا ܩܡ ܩܪܝܢ ܗܘܐ ܠܗ. ܐܡܪܗ ܐܢܐ ܒܝܘܢ 99%. فܐܡܪܝ ܠܗ okay، ܟܡܠܢ. ܐܝܐ ܫܢܬܐ ܐܚܪܝܬܐ، ܒܣ ܗܡܙܡܢ ܡܢ ܫܢܬܐ ܩܕܡܝܬܐ، ܝܥܢܝ ܡܘܝܠܗ، إنه ܐܢܐ ܐܡܪܝ، يمكن استيعابي ܒܬ ܗܘܐ ܒܨܘܪܐ، ܘلأن 25 ܫܢ̈ܐ ܘܐܬܢ ܩܪܝܢ. ف11 مادة ܝܗܘܐ ܐܚܢܝ إعلام. 11 مادة، ܟܠ ܝܘܡ ܐܢܐ ܐܬܢ ܗܘܐ ܠܒܪܟܟܝ ܘܝܠܚܨܢ ܗܘܐ ܠܗ مادة. ܝܥܢܝ ܐܕܝܘܡ ܫܩܠ ܠܢ ܬܪܝ ܘܪܩ̈ܐ، ܝܥܢܝ ܬܪܝ صفحات. ܐܢܝ ܬܪܝ صفحات ܒܪܟܙܢ ܗܘܐ دكتور ܠܡܘܕܝ ܝܠܗ، ܝܥܢܝ ܓܪܫܢ ܗܘܐ، ܝܥܢܝ ܚܘܬ ܓܪܓܐ. ܘܐܬܢ ܗܘܐ ܠܒܝܬܐ ܦܠܛܢ ܗܘܐ ܠܗܘܢ ܐܢܝ ملخصات. فيمكن ܡܢ 10 صفحات ܐܢܐ ܦܠܛܢ ܗܘܐ ܬܠܬ صفحات ܗܕܟܐ. زين، ܐܘܐ ܡܢܕܝ، بحيث جذب ܐܠܝ ܡܢܝ، ܐܚܢܝ مسائي ܝܘܚ ܗܘܐ كموظفين، ܝܩܪܚ ܗܘܐ مسائي ܡܢ ساعة 2 ܘܗܠ. طبعا ܐܢܐ ܠܐ ܐܡܪܢ عن تحديات المسافة ܘܐܬܡܒܝܠܐ ܕܐܣܩܢ ܗܘܐ ܒܝܘܡܐ ܐܫܬܐ ܐܬܡܒܝܠܐ ܐܣܩܢ ܗܘܐ ܝܨܠܝܢ ܗܘܐ ܘܗܝܐ. فܐܬܐ ܠܗܘܢ ܐܠܝ مجموعة بنات طلبة، طالبات ܝܥܢܝ. ܐܡܪܘ ܩܬܝ ܐܚܢܝ ܫܡܥ ܠܢ ܐܢܬܝ موظفة، وبنفس الوقت ܐܝܬ ܗܘܐ ܬܠܚܨܬ ܐܢܬܝ ܕܐܟܝ ܡܝܬ ܠܗ ܐܘܐ ܥܕܢܟܝ. ܐܡܪܝ ܐܘ ܕܒܥܝ ܚܕ ܡܢܕܝ ܓܪܓ، ܝܥܢܝ، ܗܘ ܡܢܕܝ ܐܢܢܩܝܐ ܘܐܝܬܠܗ، ܝܥܢܝ ܚܕ تأثير ܓܘ ܚܝܟܝ هو النظام. تنظيم الوقت. ܘܪܝܙܐ، ܝܥܢܝ ܪܝܙܐ ܕܚܝܘܬܐ ܪܝܙܐ، ܐܝ، ܒܣܡܐ ܓܢܟܝ. فܐܢܬܝ ܐܢ ܡܪܝܙܬ ܠܗ ܥܕܢܟܝ ܘܡܪܝܙܬ ܠܗ، ܠܝܬ ܚܕ ܡܢܕܝ، ܝܥܢܝ، زحمة ܓܘ ܚܝܟܝ. فܐܡܪܘ ܕܐܟܝ، ܐܡܪܝ ܩܬܝ ܐܢܐ ܗܕܟܐ ܥܒܕܢ، ܗܕܟܐ ܥܒܕܢ، ܗܕܟܐ ܠܐ ܗܝܐ. فملخصاتي، ܝܥܢܝ ܦܪܣ ܠܗܘܢ ܓܘ جامعة. بحيث أستاذي ܐܡܪ ܗܘܐ ܚܘܫܘܢ ملخص ܣܘܥܕ، ܒܣ غير ملزمة، ملخص ܠܐ ܫܩܠܝܬܘܢ. فܐܢܐ 11 مادة، ܝܥܢܝ على مدى 4 سنوات، ܐܢ ܫܟܠܐ، ܝܥܢܝ، كان دليل، ܝܥܢܝ، إنه ܐܢܐ طلبة، ܐܡܪܝ ܒܫܩܠܚ ܫܟܠܐ ܠܥܕ. ܐܢܐ ܒܫܟܪܐ ܝܗܘܐ ܡܢܝ إنه ܐܚܢܝ، ܝܥܢܝ، ܠܐ ܗܘܝܬ ܗܘܐ ܐܢܬܝ، ܐܚܢܝ ܠܐ ܢܓܚܚ ܗܘܐ. ܘܝܢܓܚܝ ܗܘܐ من أول دور بدون ما ܩܪܝ ܗܘܐ ملازم. ܝܥܢܝ حتى ܚܕ ܓܗܐ ܡܢ ܝܘܡܢ̈ܐ ܐܢܐ ܒܫܘܪܐ ܝܘܢ ܓܕܐ، ܘܚܕ ܐܢܐ ܩܪܐ ܠܝ ܒܫܡܝ ܓܘ ܓܕܐ، ܝܥܢܝ. ܣܘܥܕ، ܐܡܪܝ ܡܐ ܝܠܗ ܒܩܪܝܐ ܒܫܡܝ ܓܘ ܓܕܐ؟ ܐܡܪܝ ܩܠܝ ܝܬ؟ ܐܡܪܝ ܗܐ. ܐܡܪܝ ܐܢܬܝ ܡܢܝ ܝܬ؟ ܐܡܪܝ ܐܢܬܝ ܠܐ ܝܕܥܬ ܠܝ، ܐܢܐ ܝܕܥܢܟܝ. ܐܡܪܝ ܝܥܢܝ ܕܐܟܝ ܝܠܗ ܡܦܪܡܘܝܐ؟ ܐܡܪܝ ܐܢܐ 4 ܫܢ̈ܐ ملزمة ܠܐ ܝܠܗ ܥܒܪܬܐ ܒܝܬܝ. ܟܠܗ ܐܝܩܪܢ ملخصات ܕܝܟܝ. ܘ4 ܫܢ̈ܐ ܢܓܚܢ من دور الأول. ܕܘܙܘܬܐ ܐܢܐ ܗܘ ܡܢܕܝ، ܝܥܢܝ، فخر أكيد. ܩܡ ܝܗܒܠܝ ܠܐ حافز أقوى على إنه ܐܢܝ فعلا وجهة نظري كانت صحيحة إنه أكمل. ܝܥܢܝ ܪܒܝܬܐ ܐܝܐ ܫܒܘܩܬܐ ܝܬ ܗܘܐ 25 ܫܢ̈ܐ ܘܗܕܟܐ. ܝܥܢܝ ܐܢ ܗܘܝܬ ܗܘܐ ܦܝܫܢܬܐ ܡܘܕܝ ܒܬ ܗܘܝ ܗܘܐ. أكيد. ܘܪܒܐ دكتورة ܕܝܝ ܪܒܐ ܦܫܡ ܠܗ ܕܝܕܥ ܠܗ إنه ܐܢܐ ܠܐ ܟܡܠܬ ماجستير ولا دكتوراه. لأن ܐܢܐ ܒܠܓ ܠܝ بعد ܒܫܘܠܝ، ܓܘ ܫܘܠܝ ܦܬܚ ܠܝ آفاق ܚܕܬܐ ܝܥܢܝ. من خلال، لأن شاءت الصدف إنه ܥܒܕ ܠܗܘܢ اختيار مسؤولة تمكين المرأة، ܘܐܢܐ ܓܘ رابع مرحلة ܝܢ ܗܘܐ. زين؟ ܦܫ ܐܬܝ ܗܠ ܠܝܬ ܗܘܐ ܚܪܓܬܐ ܝܥܢܝ؟ ܠܐ، ܠܐ ܝܢ ܗܘܐ ܚܪܓܬܐ. ܩܡ ܬܚܪܓܢ ܗܘܐ، ܝܥܢܝ ܗܘܐ ܠܝ ܚܕ موقف ܡܢ ܚܕ ܡܢ أساتذة ܕܘܙܘܬܐ. ܐܚܢܝ ܝܥܢܝ الطلبة ܝܥܒܕܝ ܠܗ quiz دائماً ܐܢܝ. فأستاذ ܐܡܝܪܗ ܩܬܝ ܐܚܢܝ ܒܥܒܕܚ quiz ܩܐ ܟܠܗ ܝܥܢܝ. ܚܕ ܐܢܐ ܗܘܐ ܠܗ ܦܪܦܘܠܐ ܒܝܗ، ܐܡܝܪܗ ܩܬܝ ما عندنا مجال أستاذ وإحنا عائلة. ܐܡܝܪܝ ܩܬܝ يلا أستاذ، هي مو ديمقراطية. ܗܘ ܟܪܒ ܠܗ. ܥܠ ܕܐܘܐ ܚܒܪܐ. ܐܡܝܪܗ ܐܢܐ ܡܠܦܢܟܝ، ܗܕܟܐ بصريح العبارة. ܐܡܝܪܗ ܐܢܐ ܡܠܦܢܟܝ ܡܘܕܝ ܝܠܗ ܐܝܐ ܐܘܐ ܚܒܪܐ. ديمقراطية. ܐܢܐ ܕܘܙܘܬܐ، ܝܥܢܝ ܡܢ، ܝܥܢܝ ܦܠܛ ܠܗ تلقائي، ܝܥܢܝ فعلاً حرية التعبير عن الرأي أصبحت متاحة. ܐܡܝܪܗ ܩܬܝ ܫܩܠ ܠܗ موقف ܘܥܒܕ ܠܢ امتحان. ܐܢܐ ܓܘ امتحان، ܐܘ تحدي آخر ܝܥܢܝ دا أضيف. أكيد. ܐܡܝܪܝ ܩܬܗ ܦܩܕ ܐܢܝ أسئلة، ܘܐܢܐ ܟܠ ܐܢܝ أسئلة ܝܕܥܢ ܗܘܐ أجوبة ܒܣ ܠܐ ܓܘܘܒܢ. ܣܒܒ ܐܬܝ ܗܕܟܐ ܥܒܕ ܠܘܟ ܒܝܝ، زين، ܦܠܛ ܠܝ. ܫܘܪܐ ܠܗ ܫܕܘܪܐ ܒܪܝ ܐܢܫ̈ܐ، ܫܘܕܪܐ، ܫܘܩܘܢ ܣܘܥܕ ܗܡܙܡܐ، ܩܡܘ ܟܪܒ ܠܗ. ܗܠ ܓܕ ܐܬܐ ܠܗ ܝܘܡܐ، ܐܘܢ ܟܠܐ ܠܗ ܓܘ، ܝܥܢܝ، ܐܘܢ ܪܒܝ ܕمادة ܕܝܘܟ، مادة، ܝܥܢܝ، ܗܐ، أحد المواد الإعلام، ܗܐ. ܐܡܝܪܗ ܩܬܝ، ܩܡܘ ܠܝܬ ܗܡܙܘܡܐ ܡܢܝ؟ ܐܡܝܪܝ ܐܬ ܠܝܬ ܒܬܟܪܐ ܡܘ ܐܡܝܪܘܟ ܩܐܠܝ؟ ܐܡܝܪܗ ܒܣ ܐܢܐ، ܝܥܢܝ، ܝܕܥܬ ܐܬܝ معنى عكس الديمقراطية ܡܘܕܝ ܝܠܗ؟ ܐܡܝܪܝ أكيد. ܐܡܝܪܗ ܝܥܢܝ دكتاتور ܝܘܢ ܐܢܐ؟ ܐܡܝܪܝ ܠܐ، ܐܬ ܩܡܘ ܦܪܡܝܐ ܠܟ ܗܕܟܐ؟ ܐܡܝܪܝ ܐܬܝ أستاذ إعلامي ܝܘܬ. ܐܢ ܐܬܝ ܐܕܝܘܡ ܝܘܡܐ ܟܠܐ ܠܘܟ، ܝܥܢܝ، ܟܠܐ ܠܘܟ ܕܪܩܘܒܠ تعبير، حرية التعبير. حرية التعبير. زين، ܐܢܐ ܩܘܕܡܐ ܐܢܐ ܡܢ ܬܚܪܓܢ، ܕܐܟܝ ܟܠܝܢ ܓܘ ܦܬܐ ܕܚܕ ܢܘܟܪܝܐ ܐܘ ܓܘܪܐ كمنصب أو كعمر أو أيا كان. ܕܐܟܝ ܡܨܢ ܐܢܐ ܒܩܪܢ كإعلام ܝܥܢܝ. خاصة إعلام، إحنا قرينا إعلام عام، يعني علاقات عامة وصحافة وإذاعة وتلفزيون. ܐܢ كلها إحنا قريناها، ما كان أكو بوقتها في 2009 إلى 2013 أي تخصص. هسه تخصصوا إذاعة وحد. ܐܡܝܪܗ ܩܬܝ ܐܢܐ ܠܐ ܦܪܡܝܐ ܠܝ ܗܕܟܐ. ܐܡܝܪܝ ܒܣ ܐܢܐ ܠܐ ܝܘܢ مسؤولة إنه ܐܬܝ، ܝܥܢܝ، ܡܘ ܬܚܡܢܘܟ ܘܐܬܝ ܡܘ ܐܝܐ. ܒܣ ܐܢܐ ܐܝܐ ܝܗܘܐ، إنه ܐܢܐ حرية التعبير ليس إلا، ܝܥܢܝ، ܕܪܢ ܚܒܪ̈ܘܬܝ. ܐܘܐ ܡܢܕܝ ܩܡ ܦܝܕ ܠܝ ܓܘ تخرج. ܓܘ بحث، مناقشة. بحث، ܐܝ. زين، نفس الدكتور. ܝܥܢܝ ܗܪ ܗܘܐ ܠܗ ܐܘܢ، صدفة ܐܘ ܗܘܐ ܠܗ ܪܒܝ. ܗܐ، ܗܐ، ܗܘܐ ܠܗ ܐܘܢ. ܘܐܚܢܝ ܐܝܬ ܗܘܐ ܠܢ ܕܗܝ ܫܢܬܐ ܕ2013، جامعة دجلة ܐܡܝܪܗ إنه ܐܚܢܝ ܓܘ قسم الإعلام ܠܐ ܥܒܕܚ ܠܗ بحث. ܐܝܐ ܫܢܬܐ ܒܬ ܥܒܕܚ بحوث ܘܒܬ ܥܒܕܚ إعلانات، ܒܬ ܥܒܕܚ برامج، ܒܬ ܥܒܕܚ صحف، ܒܬ ܥܒܕܚ مجلات. فكل مجموعة ܫܘ تحب راح ܓܒܝܐ ܡܘܕܝ ܕܒܥܝܐ، ܥܒܕܝ ܠܗ بحث تخرج ܕܝܗ. ܥܒܕܚ جدول ܝܥܢܝ. فܐܢܐ ܢܦܠ ܠܗ بالنسبة ܩܬܝ إعلان ܝܗܘܐ، إعلان عن مضار التدخين على المجتمع ܝܥܢܝ، وعلى المرأة الحامل. فܐܚܢܝ بعد ܦܝܫܐ تخرج ܝܥܢܝ، ܓܪܓ ܩܕܡܚ ܠܗ. فܐܢܐ شاءت الأقدار إنه ܡܢܝ ܐܝܬ ܗܘܐ ܚܕܐ ܒܪܬܐ ܝܥܢܝ طالبة، تحياتي ܩܬܗ زينب، كانت مديرة علاقات في معرض بغداد الدولي. ܐܡܝܪܗ ܐܢܐ ܐܝܬ ܠܝ مخرجين ܘܐܝܬ ܠܝ مصورين ܘܝܕܥܢ ܘܕܝ ܒܥܒܕܚ ܘܐܝ مشاركة ܝܠܗ ܡܢܟ ܓܘ ܕܗܘ بحث. ܗܐ، ܗܐ، أحد الأسماء، إحنا كنا عددنا خمسة. ܐܡܝܪܝ ܩܬܗ okay، ܚܙܝ ܐܬܝ ܡܘܕܝ ܣܢܝܩܬܐ، ܐܢܐ ܒܗܝܪܢܟ ܝܥܢܝ. ܩܬܝ ܝܥܢܝ بحب التعاون، روح التعاون، على مود يطلع البحث بسرعة. ܐܡܝܪܗ okay. والله ܥܒܪܗ ܚܕܐ ܫܢܬܐ راح نتخرج ܘܚܠܝܬܢ ܗܝܟ ܡܢܕܝ. ܗܠܐ ܠܝܬ ܡܓܘܫܐ. ܐܡܝܪܝ ܡܘ ܐܝܬ ܠܟ مشكلة ܝܥܢܝ، ܐܝܡܢ ܦܪܩܚ؟ ܐܡܝܪܗ ܐܢܐ ܐܝܬ ܠܝ مشكلة ܒܠܐ ܣܘܥܕ، ܠܝܬ ܠܝ ܚܕܐ ܒܟܬܐ ܝܥܢܝ ܝܩܪܬܐ حامل. ܐܡܝܪܝ ܘܐܝܐ ܟܠܝܬܐ ܝܠܗ ܩܡ ܦܬܚ؟ ܐܡܝܪܗ ܗܐ. ܐܡܝܪܝ ܩܐܠܗ ܐܢܐ ܒܬ ܗܘܝܢ حامل. ܐܡܝܪܗ ܩܐܝ ܕܐܟܝ؟ ܐܡܝܪܝ ܠܐ ܐܝܬ ܠܟ ܫܘܠܐ. ܡܚܒܪ ܘܐܝܢ، ܝܥܢܝ ܒܬܟܪܢ ܐܢܐ ܝܘܡܢ̈ܐ ܝܗܘܐ، ܗܕܟܐ ܝܘܡܢ̈ܐ ܘ25 ܝܗܘܐ ܗܡ ܒܫܢܬܐ 2013. ܡܘܚܒܪܗ ܩܐ مخرج ܘܐܡܝܪܗ ܐܚܢܝ ܩܘܕܡܐ ܒܬ ܐܬܚ تصوير. ܘܗܘܐ ܠܝ ܘܠ ܡܘܝܠܝ، ܝܥܢܝ، ܡܘܝܠܝ قميص اللي خاص بالحوامل، ܝܥܢܝ. ومخرج ܘܗܘܐ ܠܗ لقطة ܘكملت، بحيث المخرج ما مصدق، يعني، إنه أنا ممثلة غير مكان احتمال، يعني. فܐܡܪܗ لا، ܠܐ ܝܠܗ ܡܘܬܠܬܐ، حتى الدور ما عاده. هي مرة واحدة وانتهت. بالتخرج، اعتيادي لازم يناقشونا. فܓܘ مناقشة، دكتور أياد، هم تحياتي ܩܐܠܗ، ܗܪ ܐܘܢ، دكتور أياد، أياد طارق. ܐܡܝܪܗ ܩܬܝ سعاد بالذات، يعني ما راح أناقشها. ܐܡܝܪܗ لأن هي تركت بصمة بالفيديو، يعني قامت بالواجب وزيادة، فما يحتاج. زين، هاي إحدى صور التخرج. ܝܥܢܝ، ܪܒܐ ܨܦܝܝ. ܝܥܢܝ ܪܒܝܬܐ ܐܬܝ ܡܘܚܙܐ ܠܟܝ ܓܘ ܕܐܘܐ موقف، ܝܥܢܝ ܐܢܐ ܫܩܠ ܠܝ ܡܢ ܕܐܘܐ موقف، إنه ܐܬܝ ܓܘ ܫܘܠܐ ܕإعلام ܠܝܬܢ ܚܕ ܡܢܕܝ ܡܟܠܝ ܠܢ. ܝܥܢܝ، ܐܬܝ ܥܒܕ ܠܟܝ دور، ܐܬܝ ܡܘܬܠ ܠܟܝ دور، ܘܐܬܝ، ܝܥܢܝ، ܥܒܕ ܠܟܝ، ܡܘܓܪܫ ܠܟܝ، ܝܥܢܝ ܐܝܬ ܚܕ ܡܢܕܝ ܫܡܗ إبداع ܓܘ ܫܘܠܐ ܕܝܟܝ. وأكيد ܐܬܝ ܡܘܚܙܐ ܠܟܝ ܐܘܐ ܡܢܕܝ ܒܡܘܬܠ ܠܟܝ ܐܘܐ، ܝܥܢܝ ܐܘܐ دور ܕܝܟܝ ܕܝܘܡ ܝܘܡܐ. ܝܥܢܝ ܠܐ ܣܦܪܚ ܡܐܟ ܚܒܪܬܟܝ ܕܐܬܝܐ ܗܘܐ ܚܕ ܒܟܬܐ ܗܪ ܒܛܢܬܐ ܡܢ ܕܘܙ، ܘܐܝ ܥܒܕܐ دور. ܝܥܢܝ ܐܘܦ ܚܕ ܡܢܕܝ ܝܠܗ رسالة ܐܕܝܘܡ ܝܘܡܐ، إنه ܓܘ إعلام ܠܝܬܢ ܚܕ ܡܢܕܝ ܡܟܠܝ ܠܢ. ܫܟܝܪܐ ܐܠܗܐ. ܫܟܝܪܐ ܐܠܗܐ. زين. ܐܬܝ ܡܢ خلال ܐܘܐ ܩܪܝܢܐ ܕܝܟܝ ܒܪܡܐ، ܝܥܢܝ ܗܘܐ ܠܗ تخرج ܘتخرج ܠܟܝ ܡܢ إعلام. ܐܕܝܘܡ ܝܘܡܐ ܡܘܕܝ ܝܠܗ ܐܓܪܬܐ ܝܢ رسالة ܕܒܥܝܬ ܡܡܛܝܬ ܠܗ ܓܘ ܕܐܘܐ ܡܢܕܝ، ܓܘ ܕܐܘܐ مجال؟ إنه أي ܒܪܢܫܐ، ܝܥܢܝ، إنه ܢܩܒܐ ܐܘ ܐܘܪܙܐ، ܠܝܬ ܚܕ ܡܢܕܝ ܟܠܐ ܩܡܘܟ إذا الإرادة موجودة. ܐܢ ܐܝܬܠܘܟ، ܝܥܢܝ، ثقة ܒܓܢܘܟ، ܝܥܢܝ، أي خطوة تخطيها، لكن بصورة منظمة، يكون إلها، يعني، خطة مدروسة من الألف للياء. حتى تحقق النجاح لازم أكو خطة. ܐܚܢܝ ܫܩܠܚ ܗܘܐ ܓܘ إعلام، ܝܥܢܝ، كيفية صياغة الخبر، إنه الأهم والمهم والأقل أهمية. فܐܚܢܝ ܡܘܕܝ ܗܘܐ المهم؟ ܐܢܐ ܓܘ ܚܝܝ مهم إنه ܐܢܐ ܫܩܠܢ شهادة. بعدين ܕܐܟܝ وظفن ܐܝܐ شهادة ܕܫܩܝܠܐ ܠܝ ܓܘ ܫܘܠܝ. ܘܓܘ ܫܘܠܐ، ܝܥܢܝ عامة، ܝܥܢܝ ܐܝܐ للأسف ܐܚܢܝ ܐܡܪܚ ܠܗ، إنه ܠܝܬܢ إبداع بالعمل. إنه ܐܚܢܝ دائماً ܝܥܢܝ روتيني ܝܠܗ ܗܡܫܐ ܫܘܠܐ ܕܝܗ ܓܘܓܝ ܥܠ روتين. ܒܣܡܐ ܓܢܟܝ. ܐܚܢܝ ܩܡܘ ܣܦܪܚ ܐܘܪ؟ ܠܐ، ܝܥܢܝ ܐܢܝ كيف مثلاً ܐܢܝ ܡܢ استلمت، ܩܡ ܝܗܒܝ ܠܝ ܫܘܠܐ ܕتمكين المرأة، ܐܢܐ ܓܘ 2013 ܝܘܢ كنت ܝܥܢܝ ضمن التخرج. فحتى ܐܡܪܝ ܩܐ مدير، ܐܡܪܝ ܝܥܢܝ ܐܡܪܝ ܠܐ ܡܨܝܢ، ܐܢܐ ܐܝܬܠܝ بحث تخرج، ܐܡܪܝ ܩܬܝ للأسف ܠܝܬܢ ܫܒܘܩ ܡܢܟܝ. فܐܢܐ ܝܥܢܝ ܕܘܙܘܬܐ ܒܘܩܪܝ ܚܬܝ، ܚܬܝ كانت ܝܥܢܝ ܦܠܚܐ ܗܘܐ ܓܘ وزارة البلديات ܘܓܘ، ܝܥܢܝ كان عندها تواصل ويا منظمات يونيسيف. فܐܡܪܝ ܡܠܦ ܠܝ ܕܐܟܝ ܡܨܝܢ ܐܢܐ ܝܥܢܝ أوظف العمل الإعلامي في عملي المهني ܝܥܢܝ. وفعلاً ܝܥܢܝ أول ما استلمت موضوع شعبة، ܠܐ ܝܗܘܐ ܗܠܐ شعبة ܝܥܢܝ، ܗܠܐ ܝܗܘܐ وحدة ܝܗܘܐ بسيطة، ܫܡܗ تمكين المرأة. ܫܘܪܝ ܠܗ عاد مرحلة العمل، ܝܥܢܝ عمل ميداني. ميداني، شلون أوظف ما درسته على أرض الواقع. وصدفة كانت أول حملة هي الكشف المبكر عن أورام الثدي. الزميلة اللي قبلي ܝܥܢܝ ܫܩܠܬܐ ܝܗܘܐ ܫܘܠܐ، ܫܒܝܩܬܐ ܝܗܘܐ ܥܠ ܦܠܓܐ. ܝܥܢܝ ܐܚܢܝ ܡܘܕܝ ܗܘܐ مهمة ܕܝܢ؟ إنه ܢܩܠܚ موظفين ܥܒܕܝܬܘܢ ܠܗ فحص ܡܨܚܨܝܬܐ؟ ܥܒܕܚ ܠܗ ܨܚܨܝܬܐ، ܘܡܢ ܨܚܨܝܬܐ، ܫܒܬܐ ܕܐܬܝܐ ܒܢܒܠܢ ܚܕ وجبة ܐܚܪܬܐ ܝܥܢܝ، ܡܢܝܢܐ ܐܚܪܢܐ ܡܢ موظفين. المراكز ܩܘܪܒܐ ܐܠܗ ܚܢܐ؟ لا، لا، مركز خاص ܝܗܘܐ بالأورام. ܓܘ مدينة الطب. طبعاً هاي من خلال مخاطبات رسمية بين دوائر الدولة ܝܥܢܝ. ܝܐܬܝ ܗܘܐ كتاب من وزارة الصحة ووزارة النقل هي ܘܐܘܐ ܫܘܠܐ ܐܢܬ ܝܬ ܗܘܐ مسؤولة؟ ܐܢܐ مسؤولة ܝܘܢ ܗܘܐ ܐܠܗ، ܐܝ. ها، ولازم ܐܢܐ ܝܥܢܝ مو بشكل عشوائي، لا. ܐܢܐ ܗܕܟܐ ܡܘܦܠܚ ܠܝ ܡܘܚܝ، ܝܥܢܝ ܕܐܟܝ ܡܨܝܢ ܥܒܕܢ ܫܘܠܐ منظم ومرتب، على مود، أولاً، ينعكس علي وعلى عملي كشخصي أنا، يعني، شلون أكون منظمة، ما أبعثر أو ما أشوش أفكاري. زين؟ فܥܒܕܢ ܗܘܐ ܠܝ صيغة عمل. صيغة عمل شنو؟ إنه ܫܘܪܝܐ ܒܫܩܠܢ موافقات، ܕܐܟܝ ܦܠܛܢ موظف على مسؤوليتي. وواسطة نقل. زين؟ بالإضافة إنه أني مسبقاً أني منسقة ويا وزارة الصحة، إنه حددت يوم أربعاء، كان يوم الأربعاء، الساعة 9 لازم أني الوجبة بحضرتها من 10 نفرات، 10 موظفات. زين؟ أني 10 موظفات كنت يعني كأنه شلون أطفالي، يعني أقول لهم قعدوا، يعني ܬܘܡܘܢ، أنا ܒܐܙܠܢ ܚܙܢ أجواء، أرتب، وبعدين ܚܚܐ. زين؟ واكتشفت حالات سرطان. يعني أكيد، ܗܘ ܝܠܗ ܫܘܠܐ ܐܢܫܝܐ، يعني عمل إنساني. أكيد. يعني إحدى حالات السرطان، ܘܡܨܝ ܠܗܘܢ ܕܥܒܕܝ ܠܗ علاج، يعني ܡܨܝ ܠܗܘܢ ܕܡܕܥܝ ܥܠ ܕܐܢܝ. ܒܫܘܪܝܐ ܠܐ ܩܒܠ ܠܗ، يعني مبدئياً ܐܝܬ ܗܘܐ ܠܗ، ܝܛܥܐ إنه ܐܝܬ ܗܘܐ ܠܗ شك، بس أنا أول مرة، ثاني مرة، هو اعتمد على أسلوب الإقناع. ܕܐܟܝ ܐܢܐ ܡܨܝܢ، يعني، قنعني مقابيلي إنه ܐܬܝ فحص. فأنا أول ܡܢܕܝ ܥܒܕܢ ܗܘܐ ܠܗ، أنا كنت أبادر أفحص. حتى ܥܒܕܢ ܗܘܐ ܠܗ واهس، يعني. زين؟ وثانياً، يعني، كنت ܥܒܕܢ ܗܘܐ أجواء ܓܘ ܐܣܡܒܠ، يعني، ضحك، شقة، نكات، ܐܝܐ. أكيد، يعني، كأنه عامل النفسي ܫܒܘܩ ܐܡܪܚ ܡܘܦܠܚ ܠܗ ܗܘ ܡܢܕܝ، أكيد. وكأنه ܕܐܟܝ ܒܚܫܐ ܐܚܢܝ ܚܕ سفرة، يعني. يعني، ܒܠܟܐ ܚܕ ܐܚܪܬܐ ܒܫܘܦܚ ܪܒܝܬܐ ܣܘܥܕ، ܠܐ ܥܒܕܐ ܗܘܐ ܠܗ ܗܘ ܡܢܕܝ. يعني، ܬܡܪ ܐܢܐ ܫܘܠܝ ܢܒܠܢܘܟܘܢ ܗܕܝܐ ܗܕܟܐ. أكيد. يعني، ܐܢܬܝ ܗܘܢ ܚܙܝܐ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܓܘܟ ܪܒܝܬܐ ܣܘܥܕ، ܐܢܝ ܡܚܒܢ. أكيد، يعني، ܓܒܐ ܐܢܫܝܐ، جانب الإنساني ܟܣܠܟ ܪܒܐ ܝܠܗ ܓܘܪܐ ܘܡܚܒܬ ܗܝܪܬ ܐܢܫ̈ܐ. يعني، ܠܐ ܐܚܟܝ ܡܬܚܪܚ، ܠܐ ܐܚܟܝ ܓܘ روتين ܓܘܓܬ، ܐܘܐ مطلوب ܝܠܗ ܡܢܟ ܘܐܙܠܬ ܘܕܥܪܬ ܘܗܕܟܐ، ܐܝܢܐ ܠܐ، ܐܝܬܠܟ إبداع ܓܘ ܫܘܠܐ ܕܝܟ، يعني، ܡܗܝܪܬ ܠܗܘܢ، حضرت ܠܗܘܢ ܩܐ فحص، ܡܚܡܠܬ ܠܗܘܢ، ܡܓܚܟܬ ܠܗܘܢ، يعني، ܐܦ جانب النفسي ܗܝܪܬ ܠܗ ܓܘ ܕܗܘ ܡܢܕܝ. يعني، ܒܥܝܚ ܙܒܢܚ ܐܟܠܬܐ، ما يخالف. ܒܥܝܚ ܙܒܢܚ حلويات، ܒܙܒܢ. ܡܘ ܒܥܝܬܘܢ ܥܒܕܘܢ. بس بنفس الوقت، يعني، بوقت ܠܐܝܐ ܗܘܐ، يعني، ܚܕܟܡܐ ظروف ܪܒܐ ܗܘܐ زحمت، إنه ܠܐ ܡܨܝܢ ܫܒܩܢ ܗܘܐ ܠܗܘܢ ܟܠ ܚܕ ܕܥܪ ܗܘܐ ܠܒܝܬܗ. حتى ܢܒܠܢ ܗܘܐ ܠܗܘܢ ܘܡܕܥܪܢ ܗܘܐ ܠܗܘܢ ܠدائرة. يعني، لأن ܙܕܥܢ ܗܘܐ ܐܠܗ. يعني، ܥܕܢܐ انفجارات ܘܡܢܕܝܢ̈ܐ، يعني، ܠܐ ܒܥܝܚ ܬܚܪܚ ܠܗܘܢ. حملات ܐܚܪܢܐ ܡܘܕܝ ܡܘܚܒ ܠܟ، يعني، ܪܒܝܬܐ، يعني، فحص ܘܡܢܕܝܢ̈ܐ ܐܚܪܢܐ؟ ܒܕܘܙܘܬܐ، ܒܣ ܐܡܪܢܟ ܒܣ ܕܐܝܐ ܢܩܒܐ، ܒ2013 ܥܒܕ ܠܗ عملية، ܗܠ ܐܕܝܘܡ ܝܘܡܐ، ܐܝܢ ܟܠ ܡܐ ܕܚܙܝܐ ܠܝ ܝܚܟܐ. ܝܐܡܪܐ ܠܘ ܝܬ ܗܘܐ ܐܢܬܝ، ܐܘ، يعني، ܐܢܐ ܠܐ ܥܒܕܢ ܗܘܐ ܠܗ عملية. ܒܣ ܐܢܐ ܕܐܟܝ ܩܡ ܩܢܥܢ ܗܘܐ ܠܗ ܒܕܘܙܘܬܐ. ܐܡܪܝ ܐܢܬܝ ܫܡܝܥܬܝ ܒܐܢܓܠܝܢܐ ܓܘܠܝ؟ ܐܡܪܐ ܩܐܠܝ، ܐܡܪܝ ܐܢܓܠܝܢܐ ܓܘܠܝ ܫܩܠ ܠܗ مبايض، ܫܩܠ ܠܗ ثدي، ܫܩܠ ܠܗ رحم، ܫܩܠ ܠܗ، وهي ترعى أيتام. فܐܢܬܝ ܐܢ ܠܐ ܬܚܡܢܬ ܒܐܝܐ، ܬܚܡܢ ܒܬ ܕܐܢܝ، ܐܢ ܠܐ ܬܚܡܘܢ ܒܓܢܟ، ܬܚܡܢ ܒܬ ܟܠܦܬܟ، ܒܬ ܓܘܪܟ، ܒܬ ܒܢܘܢܟ، ܐܢ ܚܫ ܠܗܘܢ، ܐܢ ܐܢܬܝ، يعني، ܗܘܐ ܠܗ ܚܕ ܡܢܕܝ. فܐܢܬܝ ܩܐ ܒܘܬ خاطر ܕܐܢܝ ܥܒܕ ܠܗ عملية. فمن 2013 هل ܐܢܐ ܦܠܛ ܠܝ تقاعد، ܢܦܠܐ ܓܘ ܦܬܝ ܝܚܟܐ، ܘܝܐܡܪܐ ܩܬܝ ܣܘܥܕ ܐܢ ܠܐ ܝܬ ܗܘܐ ܐܢܬܝ، ܐܢܐ ܠܐ ܝܘܢ ܐܚܪܬܐ ܟܠܗ ܐܢܝ ܫܢ̈ܐ، يعني، ܐܚܪܢܐ ܚܫܒܢ من 2013، يعني، 12 ܫܢ̈ܐ عمر، يعني. زين. يعني دكتور، ܐܢ ܗܘܝܐ ܗܘܐ ܠܗ ܥܒܕܐ ܗܘܐ ܠܗ ܐܘܐ ܫܘܠܐ ܕܝܟ ܪܒܝܬܐ ܒܕܘܙܘܬܐ، يعني، بدون مجاملة. زين. حملة ܬܪܝ، ܡܢ ܢܓܚ ܠܗ ܐܝܐ ثدي، طبعاً ܐܢܐ نقلت أكثر من 100 موظفة. 100 موظفة، ܩܣܡܢ ܗܘܐ ܠܗܘܢ ܟܠ ܫܒܬܐ، ܝܘܡܐ ܕܐܪܒܥܒܫܒܐ، ܣܥܬ 9 ܢܒܠܢ ܗܘܐ 10 10. ܗܠ ܟܕ ܗܘܐ ܠܗ العدد الكلي 100. 100، ܬܪܝ حالات سرطان اكتشفنا، يعني. ܚܕܐ ܐܢܐ ܐܝܬ ܗܘܐ ܠܗ عدا، يعني، ܐܝܐ وهن عضلي ܐܝܬ ܗܘܐ ܠܗ، ܡܘܢܝܚ ܠܗ، ܘܐܝܐ ܡܪܝܩܬܐ ܦܝܫ ܠܗ. وعلى مدى بعد سنوات أخرى لاحقة ܦܠܛ ܠܗܘܢ حالات، يعني، ܦܠܛ ܠܗܘܢ حالات أخرى، يعني. زين. ܐܝܐ حملة ܡܢ ܕܢܓܚ ܠܗ، دكتور، ܕܘܙܘܬܐ، يعني، ܫܘܪܝܐ مديرة مركز، دكتور عقيل، ܩܪܐ ܠܗ ܐܠܝ، ܐܡܪܗ ܩܬܝ ܐܝܬ ܠܝ ܚܕ ܗܡܙܡܬܐ ܡܢܟ. ܐܡܪܝ ܩܐܠܗ ܦܩܕ، يعني، ܐܝܐ طبعاً ܥܒܕ ܠܝ أيضاً كإعلام، حاولت إنه شلون دا أسوي مقابلة. وظفت ܠܗ ܒܕܗܘ ܡܢܕܝ، أكيد. ܐܡܪܝ ܩܐܠܗ، ܐܡܝܪܗ ܩܐܠܝ ܒܕܘܙܘܬܐ ܐܢܐ، ܝܥܢܝ، ܓܗܐ ܩܕܡܝܬܐ ܝܘܢ ܒܚܙܝܐ ܓܘ ܚܝܝ ܗܕܟܐ تنظيم من دوائر الدولة. ܐܡܝܪܝ ܩܐܠܝ ܩܡܘ؟ ܐܡܝܪܗ ܐܬܝ ܡܝܬ ܠܗܘܢ ܐܢܝ كأنه ܝܠ̈ܐ ܙܥܘܪ̈ܐ ܘܡܬܬ ܠܗܘܢ، وحتى ܠܐ، ܝܥܢܝ ܡܬܚܠܩܝܢ ضوضاء ܒܕܠܝܐ. لأن تدرين، يعني، مستشفى أورام ܝܠܗ. فأنا ܓܪܓ أحافظ على مشاعرهم وأحاسيسهم. كوننا إحنا متطرقين عليهم، يعني. فܐܡܝܪܗ ܩܐܬܝ ܒܝܗ مجال، ܒܥܝܢ ܥܒܕܢܚ اختيار المنسقة بين وزارات الدولة ووزارة الصحة. ܐܢܐ ܝܥܢܝ ܐܘܦ ܗܘ ܚܕ ܡܢܕܝ ܚܕܬܐ ܦܝܫ ܠܗ إضافة ܩܐ ܨܕܡܬ، ܐܝ. ܐܡܝܪܝ صدق دكتور؟ ܐܡܝܪܗ والله. ܐܡܝܪܗ لأن أنت عندك أسلوب استثنائي. أولاً بالتعامل مع الموظفين الصحة، موظفين، والآلية اللي أنت حاطتها كلش، يعني، مرتبة. فقبلت؟ ܐܡܝܪܝ طبعاً أوافق. بس ܐܝܐ لازم ܐܬܝ ܥܒܕܬ مخاطبات رسمية من دائرتي. ܝܥܢܝ ܫܩܠ ܠܗ ܚܕ فترة ܡܢ، ܚܕ ܥܕܢܐ ܡܢ، ܐܝ، بس لا، لكن للأسف جوبهت بعزلي من المنصب وإخراجي من العمل. ܝܥܢܝ ܐܕܝܘܡ ܝܘܡܐ أكيد ܪܒܝܬܐ سعاد، ܝܥܢܝ ܐܢܐ تحديات ܟܠܗ ܕܝ ܚܙܝܐ ܠܟܝ ܘܐܢܐ ܥܣܩܝܬ̈ܐ ܘܐܢܐ ظروف، ܝܥܢܝ ܐܕܝܘܡ ܝܘܡܐ ܠܐ ܟܠܝ ܠܗ ܪܒܝܬܐ سعاد ܡܢ ܟܠ ܐܢܐ ܦܘܠܚܢ̈ܐ، ܝܥܢܝ ܕܘܙܘܬܐ ܚܕ CV ܪܒܐ ܫܦܝܪܐ ܐܝܬܠܟܝ ܘܡܠܝܐ ܡܢ ܦܘܠܚܢ̈ܐ ܨܦܝܝ، ܦܘܠܚܢ̈ܐ ܐܢܫܝ̈ܐ، ܦܘܠܚܢ̈ܐ ܓܘ، ܫܘܩ ܐܡܪܚ، ܕܘܠܬܐ، ܓܘ دولة، ܝܥܢܝ، ܒܣܡܐ ܓܢܟܝ، ܐܚܢܝ ܟܠܢ ܐܝܬܠܢ ܐܝܩܪܐ ܓܘܪܐ ܪܒܐ ܒܝܟܝ أكيد ܠܕܐܘܐ ܫܘܠܐ ܕܝܟܝ. ܡܢܕܝ ܐܚܪܝܐ، ܝܥܢܝ ܐܚܢܝ ܡܛܝ ܠܢ ܠܚܘܬܡܐ، ܥܕܢܐ ܕܚܠܩܬܐ ܕܝܢ ܐܕܝܘܡ ܦܪܩܐ ܝܠܗ، أكيد ܡܘܕܝ ܡܚܒܬ ܐܡܪܬ ܩܕܡ ܕܚܬܡܚ ܠܗ ܬܦܩܬܐ ܕܝܢ؟ ܒܠܐ ܐܢܐ، ܐܚܪܢܐ ܐܢܐ يمكن ܐܘ ܡܢܕܝ ܕܗܘܡܙܡ ܠܝ ܪܘܒܐ أكيد ܚܕ ܡܢܕܝ ܐܚܪܢܐ، 35 سنة من العمل ܓܘ دائرة، ܝܥܢܝ ܐܝܬ ܗܘܐ ܠܝ ܗܡ منظمات، مثلاً ܐܝܬ ܠܝ فريق تطوعي ܦܠܚܢ ܗܘܐ ܡܢܗ. فܐܚܢܝ ܒܐܡܪܚ إنه المرأة لازم تترك بصمتها في أي مجال تقوم به. تبقى هي المرأة، هي رمز الأنوثة، هي رمز الأمومة، هي كل المجتمع وليست نصف المجتمع، لأن هي تلد النصف الآخر، ܐܝܟ ܕܐܡܪܝ. وخاصة المرأة المسيحية دائماً مميزة، يعني مميزة في، لأن ܐܚܢܝ ܡܢܝܢܢ ܪܒܐ ܝܠܗ ܒܨܘܪܐ ܓܘ دوائر الدولة، ܕܘܙܘܬܐ ܝܥܢܝ. ܝܥܢܝ ܐܢܐ ܗܕܝܐ ܦܠܛ ܠܝ يمكن ܗܝܟ ܚܕ ܠܐ ܫܩܠ ܠܗ ܫܘܦܝ، ܝܥܢܝ للأسف. زين. وهي مرحلة، ܝܥܢܝ ܠܐ ܐܡܪܚ إنه ܐܘܐ ܡܢܕܝ ܦܝܫܠܗ، ܝܥܢܝ، زحمة إنه ܒܟܠܚ، ܠܐ، ܒܓܪܒܚ، ܗܠ ܓܗܐ ܐܢ ܠܐ ܓܗܐ ܩܕܡܝܬܐ ܓܗܐ ܬܪܝ. ܘܗܘܝܬܘܢ ܒܣܝܡ̈ܐ ܪܒܐ إنه ܐܚܬܘܢ ܐܝܟ ܕܐܡܪܬ ܒܕܐܝܐ، ܐܝܟ ܕܐܡܪܬ، لقاء ܡܨܝ ܠܝ ܡܡܛܝܢ ولو جزء بسيط، إنه المرأة صاحبة بصمة يعني، زين، وتترك أثر، أثر قوي في العائلة وفي المجتمع. أكيد. ܝܥܢܝ ܒܚܘܬܡܐ ܕܐܝܐ ܚܠܩܬܐ ܐܡܪܚ ܠܟܝ ܒܣܡܬܐ ܪܒܐ ܪܒܝܬܐ سعاد، ܬܗܘܝ ܠܟܝ ܐܕܝܘܡ أكيد ܪܒܐ ܚܕܝ ܠܢ ܕܥܒܕ ܠܢ ܐܝܐ ܬܦܩܬܐ ܡܢܟܝ ܘܐܝܐ ܬܘܬܐ ܘܐܢܐ ܫܟܠܐ ܫܦܝܪܐ ܘܐܘܐ CV حافل، أكيد ܒܚܝܠܐ ܕܐܠܗܐ ܡܥܒܪܢ ܥܕܢܐ ܒܣܡܬܐ ܡܢܟܝ. ܒܣܡܬܐ ܪܒܐ. ܘܚܙܝܢ̈ܢ ܡܘܚܒ̈ܐ، ܐܘܦ ܐܚܢܝ ܠܐܟܐ ܡܛܝܚ ܠܚܘܬܡܐ ܕܐܝܐ ܚܠܩܬܐ، ܚܙܚ ܠܘܟܘܢ ܒܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܡܝܪܡ. ܗܠ ܕܗܝ ܓܗܐ ܐܡܪܢ ܠܘܟܘܢ ܦܘܫܘܢ ܒܫܝܢܐ.